So we'll start, okay? देखो इनफॉरमेशन गोटे इंपोर्टेंट इनफॉरमेशन मते देवार अछि आज 1857 वार स्टार्ट हबो पुराना बैच रे सातरा बेल संध्या सातरा बेल होला मते लागु जे तमन तांग सहित मिसी क्लास कर दियो माने वर्तमान हम एठू कर्नाटक वार वर्तमान जाउछंदी सेठी 1857 वार आज स्टार्ट हबो तो सेठू भी कर दियो ना सेटा भी तो मेन एग्जाम मेन सिलेबस रे सेटा भी तो हमर अछि सेठू अछि 1857 रो बोथ प्रिलिम एंड मेन सिलेबस तेणु 7टा पीएम रे मु लिंक पठेबी जॉइन कर जिवो समस्त 1857 ପାଇଁ ହେଲା ଏବେ କଣ 22 ରୁ ସାର୍ ୟୁପିଏସସି ଆଧାରରେ ହେଇଯିବ ନା କଣ ଆମର ୟୁପିଏସସି ଟା କଣ ସାର୍ ସେଦିନ ନୋଟିସ୍ ଟା ହେଇନଥିଲା କି ୟୁପିଏସସି ଟା ଯେମିତି କଣ୍ଡକ୍ଟ କରାଉଛି ଓପିଏସସି ବି ସେମିତି ହେଇନି ତ କରେଇବ। ଆରେ ହେଇନି ତ ଏଟା ତ 3-4 ବର୍ଷ ହେଲା ଶୁଣା ଆସୁଛି 3-4 ବର୍ଷ ହେଲା କୁହାଗଲାଣି ଯେ ଏଟା ୟୁପିଏସସି ଭଳିଆ କରିବେ କରିନାହାନ୍ତି ପ୍ରିଲିମ୍ ଟାକୁ ଖାଲି କରିଛନ୍ତି ଇଏଟା କରିନାହାନ୍ତି ଆଉ କରିଦେବେ ତ ନିହାତି ଆଗକୁ ଯାଇ କରିବେ 2 ବର୍ଷ କରିଦେବେ କି କଣ ଦେଖାଯାଉ ନୋଟିଫିକେସନ ଆସିଲେ ସିନା କନଫର୍ମ ହବା ଆମେ ଲୋକ ତ ବହୁତ 2-3 ବର୍ଷ ହେଲା କହି ଆସୁଛନ୍ତି ଆମେ ଏଟା ଶୁଣୁଛନ୍ତି 3 ବର୍ଷ ହେଲା ଶୁଣି ଆସୁଛୁ ଚେଞ୍ଜ ହବ ବଟ୍ ଚେଞ୍ଜ ହେଇନି ଆଜି ଯାଏଁ। ଆଉ ଯଦି ବି ଚେଞ୍ଜ କଲେ କଣଟା ପ୍ରୋବ୍ଲେମ ହଉଛି କି ସେ ସେଦିନ ଗୋଟେ ପିଡିଏଫ୍ ବି ଭାଇରାଲ ହଁ ହଁ ସେଦିନ ଗୋଟେ ପିଡିଏଫ୍ ବି ଭାଇରାଲ ହେଇଥିଲା ସାର୍। ଅଫିସିଆଲ ଡିକ୍ଲାରେସନ କିଛି ଆସିନି ନା କି ପିଡିଏଫ୍ ସେଇଟା ତ ସେ ମାନେ ଓପିଏସସି ର ଯିଏ ଚେୟାରମ୍ୟାନ ଓଟିଭି ପଲିସି ର ଚେୟାରମ୍ୟାନ ଆଉ ଓଡବ୍ଲ୍ୟୁଏସସି ର ଚେୟାରମ୍ୟାନ ବସିକିରି କଣ ଚିଫ ମିନିଷ୍ଟର ସହିତ ଗୋଟେ ଏକ୍ସାମ ରିଗାର୍ଡିଂ ରେ କଣ ସେ ଆଉ ଆମର ଯଦି ବି ୟୁପିଏସସି ଲେଭେଲ ରେ ହବ ବୋଲି ସେଇଟା ଡିସ୍କସ ହେଇଛି ହବାର ବୋଲି। ଏଇଟା ଅଛି ବହୁତ ଆଗରୁ ଅଛି ହେଲା ବହୁତ ଆଗରୁ ହବାର ଅଛି କରିନଥିଲେ କରିଦେବେ ଯଦି କରିଦେବେ ନିହାତି କରିବେ ତ ଆଗକୁ ଯାଇ ଦିଥର କରିଦେବେ କଣ କିଛି ଅସୁବିଧା ନାହିଁ ଆମକୁ ତ ସିଲାବସ ସେୟା ରଖିବେ କିନ୍ତୁ କୋଶ୍ଚିନ ର ଡେପ୍ଥ ତ କମ ରହିବ ନା ୟୁପିଏସସି ଭଳିଆ ପକେଇବେନି ତାଠୁ କମ ଡେପ୍ଥ ର ପକେଇବେ ମାନେ ତେଣୁ ଯାହା ଅପସନାଲ ଟା ଗୋଟେ ଅପସନାଲ ଗୋଟେ କରିଦେବେ ଆଉ ଅପସନାଲ ଗୋଟେ କରିଦେବେ ଅପସନାଲ 500 ମାର୍କ କରିଦେବେ କେମିତି କଣ କରିବେ ଚିନ୍ତା କରିକି ସେ କରିବେନି ଆମ ପାଇଁ ନୋଟିଫିକେସନ ଆସିଲେ ଆମେ କ୍ଲିୟର ହେଇଯିବା ହଁ ଏଇ ଟାଇପ ର ବର୍ତ୍ତମାନ ବନାଗଲା ଶୁଣା ଯାଉଛି 3 ବର୍ଷ ହେଲା ଶୁଣା ଯାଉଛି 3-4 ବର୍ଷ ହେଲା ଶୁଣାଗଲାଣି ଚେଞ୍ଜ ହବ କମିଂ ଇୟର ରେ ଚେଞ୍ଜ ହବ ଏଠି ଏଇଥର ଯୋଉ ନୋଟିଫିକେସନ ବାହାରିଲା 21ଟା ସମସ୍ତେ କହୁଥିଲେ ଚେଞ୍ଜ ହବ ବୋଲି ହେଲାନି ପୁଣି ସେ ପୁରୁଣା ସିଲାବସ ରହିଗଲା ଏଇ 21ଟା ତମେ ସବୁ 22 ର ନା ଯେ ତମ ଓଏସ୍ 22 ତମର 2022 ରେ ଆପେୟାର ହବ ତ ଯଦି ବି ଚେଞ୍ଜ করে ନୋଟିଫିକେସନ ଡିସେମ୍ବରରେ ଆସିବ ଆଉ ଯଦି ଚେଞ୍ଜ ହବ ତ ହେଇଗଲା କଣ ଅସୁବିଧା ହଉଛି କି ହେଇଗଲା କଣ ସମସ୍ତେ ପାଇଁ ହବ ଗୋଟେ ଅପସନାଲ ଆମେ କାଟିଦେବା ଗୋଟେ ଅପସନାଲ ରଖିବା ଜିଏସ୍ ଆଉ ଗୋଟେ ପେପର ବଢିଯିବ ଯୋଉଟା ଦିଟାଙ୍କ ଜିଏସ୍ ରେ ଦିଟା GS1 GS2 ତିନିଟା ପେପର ହେଇଯିବ GS1 2 3 ଆଉ ଗୋଟେ ଏଥିକ୍ସ ପେପର ଯଦି ରଖିବେ ୟା ତ ଯାଉ ୟୁପିଏସସି ରେ ଯାହା ଅଛି ସେଇଟା ରଖିବେ ଆଉ କଣ ତେଣୁ କିଛି ଆମକୁ ଟେନସନ ନେବାର ଆବଶ୍ୟକତା ନାହିଁ ହେଲା ଯାହା ହବ ଭଲ ହବ ଯାହା ହବ ଯୋଉଟା ହବ ସମସ୍ତଙ୍କ ପାଇଁ ହବ ଆମର କଣ ଅଛି ଏଥିରେ କିନ୍ତୁ ଏଗୁଡା ତ ରହିବ ନା ଏଗୁଡା ଥୋଡ଼ି ରହିବନି କଟିଯିବ ଆମେ ଏଗୁଡା ପଢିବା ନା ଯାହା ଅଛି ଏଟା ପଢି ଚାଲିଥିବା ବର୍ତ୍ତମାନ ଯେତେବେଳେ ହବ ହବ ଆଉ କଣ ଆଚ୍ଛା ଦେଖ ମୁଁ ଏୟା ଇନଫର୍ମେସନ ଦଉଛି 1857 ଷ୍ଟାର୍ଟ କରାହବ ଆଜି ସନ୍ଧ୍ୟାବେଳେ ବ୍ୟାଚ୍ ରେ 7ଟା PM ରେ ହେଲା ତ ସମସ୍ତେ ଜଏନ୍ କରିକି ସେ କ୍ଲାସ ଗୁଡ଼ା ଆଟେଣ୍ଡ କରିନେବ ଆଚ୍ଛା ଦେଖ ଆମେ ଫାଷ୍ଟ କର୍ଣ୍ଣାଟକ ୱାର ର ଆମେ କାଲି ଡିସ୍କସନ ଅଲରେଡି କରିସାରିଛନ୍ତି ତ କଣ କରାଯିବ ନା ପ୍ରତିଦିନ କଣ କରିବା ନା ଯୋଉ ପ୍ରିଭିୟସ କ୍ଲାସ ରେ ଯାହା ପଢା ହେଇଥିବ ତାର ନେକ୍ସଟ ଡେ ଯୋଉ କ୍ଲାସ ହବ ମୁଁ ତା ପୂର୍ବ କ୍ଲାସ ଗୁଡାକର ଟିକେ କ୍ୱେଶ୍ଚିନ୍ ପଚାରିବି ହେଲା ମିନିମମ୍ 10-15 ମିନିଟ୍ ଖଣ୍ଡେ ପଚାରିଲେ ଜଣା ଡିସ୍କସନ କଣ ମାନେ ରିଭିଜନ ତମେ କରିକି ଆସୁନ ନା ଜଣା ପଡିଯିବ ରିଭିଜନ ନିହାତି ଦରକାର ନହେଲେ ଖାଲି ଏମିତି ଗପ ଶୁଣିଲେ ତ ଇଣ୍ଟରନେଟରେ ସବୁ ଜିନିଷ ଅଛି କୋଉଟା ଆଭେଲେବୁଲ ନାହିଁ ଆଚ୍ଛା ଦେଖ ଫାଷ୍ଟ କର୍ଣ୍ଣାଟିକ ୱାର ଆମେ ଗତ ପଢିଥିଲେ ଆଚ୍ଛା କାହିଁକି ଏଟା କର୍ଣ୍ଣାଟିକ ୱାର କୁହାଯାଉଛି କି why it is called as Carnatic war କର୍ଣ୍ଣାଟକ ରିଜିୟନ ରେ ସାର୍ because it was happened in the Carnatic region ମାନେ କୋଉ ଏରିଆରେ ସାଉଥ ଏସିଆର ସାଉଥ ଇଣ୍ଡିଆର ଗୋଟେ ରିଜନ କୋଉଠୁ କୋଉ ଦିଅ ଆରେ କର୍ଣ୍ଣାଟକ ରିଜନ ଟା କୋଉଠୁ କୋଉ ଯାଏ ବିଟୱିନ୍ କାହା ଭିତରେ କର୍ଣ୍ଣାଟକ ରିଜନ ଟା କାହା ଭିତରେ ଆନ୍ଧ୍ର ଟୁ କାରାଇକଲ କଣ ନା ନା ବିଟୱିନ୍ ଇଷ୍ଟର୍ଣ୍ଣ ଘାଟ ପର୍ବତମାଳା ଇଷ୍ଟର୍ଣ୍ଣ ଘାଟ ମାଉଣ୍ଟେନ ରେଞ୍ଜ ଆଉ ବେ ଅଫ ବେଙ୍ଗଲ ଭିତରେ ଏରିଆଟାକୁ କର୍ଣ୍ଣାଟକ ରିଜନ କୁହାଯାଉଛି ସାଉଥ ଇଣ୍ଡିଆର ମେନଲି ପାର୍ଟଟା ମେନଲି ତାମିଲନାଡୁ ଆନ୍ଧ୍ରପ୍ରଦେଶର କିଛି ପର୍ସନ୍ସ ଆଚ୍ଛା ଆମର ଯୋଉ ଫାଷ୍ଟ କର୍ଣ୍ଣାଟକ ୱାର ହେଲା କେବେଠୁ କେତେ ପର୍ଯ୍ୟନ୍ତ ହେଲା କେବେ ଆରମ୍ଭ ହେଲା କେବେ ସରିଲା 1740 ରୁ 1748 ଆଚ୍ଛା ଆଉ ଏଇଟା ଜେନେରାଲି ଏଇଟା କାହିଁକି ମାନେ କାହା ଭିତରେ ହେଇଥିଲା କାହା ଭିତରେ ହେଇଥିଲା ଫ୍ରେଞ୍ଚ ଫ୍ରେଞ୍ଚ ବା ବ୍ରିଟେନ ଆଚ୍ଛା କାରଣ କଣ ଥିଲା ହବାର କାରଣ କଣ ଥିଲା ଫାଷ୍ଟ କର୍ଣ୍ଣାଟିକ ୱାର ହବାର କାରଣ କଣ ଥିଲା What was the reason behind it? ଅଷ୍ଟ୍ରିଆ ଅଷ୍ଟ୍ରିଆନ ୱାର ଅଫ ସକ୍ସେସନ କୋଉଠି ଆରମ୍ଭ ହେଲା କୋଉଠି ୟୁରୋପରେ ୟୁରୋପରେ
ତେଣୁ ତାର ଫଳସ୍ୱରୂପ ତାର ଇଫେକ୍ଟଟା ଇଣ୍ଡିଆରେ ପଡ଼ିଲା। ତ ଇଣ୍ଡିଆରେ କ'ଣ ହେଲା, ଫାଷ୍ଟ କର୍ଣ୍ଣାଟିକ ୱାର ହେଲା। ତ କିଏ କାହାକୁ ଆଟାକ୍ କଲା ପ୍ରଥମେ? ଆରେ କିଏ କାହାକୁ ବ୍ରିଟିଶ ପ୍ରଥମେ ଆଟାକ୍ କଲା? ଫ୍ରେଞ୍ଚର ହାଁ Anwaruddin ଆଉ ବ୍ରିଟିଶ ଅନରୁଦ୍ଦ Anwaruddin first attack କଲେ 10,000 soldier କୁ ନେଇ। ମୋ ମୁଣ୍ଡ ଖରାପ ହେଇଗଲାଣି। ଅନରୁଦ୍ଦିନ କାହିଁକି ଆଟାକ୍ କରିବେ ଷ୍ଟାର୍ଟିଂରୁ? ଷ୍ଟାର୍ଟିଂରୁ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ଆଟାକ୍ କଲେ ଫ୍ରେଞ୍ଚର ଫ୍ଲିଟ୍ ଗୁଡ଼ାକୁ। ବେ ଅଫ୍ ବେଙ୍ଗଲରେ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ଯେଉଁ ଫ୍ଲିଟ୍ ଥିଲା ତାକୁ ଆଟାକ୍ କଲେ, ସେଠୁ ଷ୍ଟାର୍ଟ ହେଲା। ଅନରୁଦ୍ଦିନ ତ ନେକ୍ସଟରେ ଆସୁଛନ୍ତି ତାପରେ ଯାଇକି। ଯେତେବେଳେ ହେଲ୍ପ ମାଗିଲେ ସେତେବେଳେ ଅନରୁଦ୍ଦିନଙ୍କର କଥା ଆସିବ। ଏବେ ତ ଅନରୁଦ୍ଦିନ ନାହିଁ ନା, ଏଇଟା କାରଣ ଯେହେତୁ ୟୁରୋପରେ ଷ୍ଟାର୍ଟ ହେଇଗଲା ମାନେ ଅଷ୍ଟ୍ରିଆନ୍ ୱାର୍ ଅଫ୍ ସକ୍ସେସନ୍, ତ ତାର ଇଫେକ୍ଟଟା ପଡ଼ିଲା ଇଣ୍ଡିଆରେ। କାରଣ ସେଠି ଫ୍ରେଞ୍ଚ ଆଉ ବ୍ରିଟେନ ଅଲଗା ସାଇଡ୍ରେ ଥିଲେ, ସବୁ ଅପୋଜିଟ୍ ସାଇଡ୍ରେ ସେମାନେ ଲଢ଼ୁଥିଲେ। ଆଣ୍ଡ ଫର୍ ଦ୍ୟାଟ୍ ରିଜନ୍ ଇଣ୍ଡିଆରେ ତାର ଇମ୍ପାକ୍ଟ ସ୍ୱରୂପ କ'ଣ ହେଲା ନା, ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ଆଟାକ୍ କଲା ଫ୍ରେଞ୍ଚ ଫ୍ଲିଟ୍କୁ, ଯୋଉଟା ବେ ଅଫ୍ ବେଙ୍ଗଲରେ ଥିଲା। ତେଣୁ ସେମାନେ ଯେତେବେଳେ ଆଟାକ୍ କଲେ ଫ୍ରେଞ୍ଚ ବାଲା ତ ଛାଡ଼ିବେନି ନା। ତେଣୁ ସେଇ ସମୟରେ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀର ଗଭର୍ଣ୍ଣର କିଏ ଥିଲେ? ଡୁପ୍ଲେକ୍ସ ଥିଲେ। ଡୁପ୍ଲେକ୍ସ ଥିଲେ ନା ନାହିଁ? ଆଉ ମରିସସରେ କିଏ ତାଙ୍କର ଗଭର୍ଣ୍ଣର ଥିଲେ? ଆରେ ମରିସସରେ ତାଙ୍କର କିଏ ଗଭର୍ଣ୍ଣର ଥିଲେ? ମରିସସରେ ତାଙ୍କର କିଏ ଗଭର୍ଣ୍ଣର ଥିଲେ? ହାଁ ବର୍ଡୋନାଇସ୍ ଥିଲେ ତାଙ୍କର ମରିସସରେ ଗଭର୍ଣ୍ଣର ଥିଲେ। ତାଙ୍କୁ ଡାକିକି ଆଣିଲେ, କହିଲେ ଆସ ଏମିତି ଆମକୁ ମାନେ ଆଟାକ୍ କରିଛନ୍ତି। ସେ ମିଶିକି କ'ଣ କଲେ, କାହାକୁ କ୍ୟାପଚର କଲେ ଯାଇକି ପ୍ରଥମେ? ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀର ମାଡ୍ରାସରେ ଯୋଉ ଥିଲା ସେଣ୍ଟ ଫୋର୍ଟ ଜର୍ଜ, ତାକୁ ଯାଇ ଘେରାଉ କଲେ। ଘେରାଉ କଲା ପରେ ତା ଭିତରେ ଯେତିକି ବ୍ରିଟିଶ ଲୋକ ଥିଲେ ତାକୁ ୱାର୍ ଅଫ୍ ପ୍ରିଜନର କରି ବନ୍ଦୀ କରିକି ରଖିଲେ। ତେଣୁ ବ୍ରିଟିଶର ଇଷ୍ଟ ଇଣ୍ଡିଆ କମ୍ପାନୀର ଲୋକମାନେ କ'ଣ କଲେ ନା, ଏହି ସମୟରେ କର୍ଣ୍ଣାଟକରେ କିଏ ନବାବ ଥିଲେ? ଅନୱରୁଦ୍ଦିନ ଥିଲା। ତ ଅନୱରୁଦ୍ଦିନ କି କହିଲେ ଆମକୁ ଆପଣ ହେଲ୍ପ କରନ୍ତୁ। କିନ୍ତୁ ଡୁପ୍ଲେକ୍ସ ଯାଇକି ଅନୱରୁଦ୍ଦିନ କ'ଣ କହିଲେ? କହିଲେ ତମେ ତାଙ୍କୁ ହେଲ୍ପ କରିବା ଦରକାର ନାହିଁ, ଆପଣ ସାଇଲେଣ୍ଟ ରୁହନ୍ତୁ। ଆଉ ଆମେ କ'ଣ କରିବୁ ନା, ଆପଣଙ୍କୁ କ୍ୟାପଚର କରିଥିବା ଯେଉଁ ସେଣ୍ଟ ଫୋର୍ଟ ଜର୍ଜ ଆମେ କ୍ୟାପଚର କରିଛୁ ମାଡ୍ରାସ, ଆପଣଙ୍କୁ ଦେଇଦେବୁ। କ୍ୟାପଚର କରିସାରିଲା ପରେ ଆପଣଙ୍କୁ ଦେଇଦେବୁ। ତେଣୁ ତାର କ'ଣ, ଯେହେତୁ ଏଇ ପ୍ରକାର ଲୋଭରେ ବଶବର୍ତ୍ତୀ ହେଇକି ଅନୱରୁଦ୍ଦିନ ଚୁପ୍ ରହିଲେ। ଚୁପ୍ ରହିଲା ପରେ ତାଙ୍କ ଭିତରେ ୱାର୍ ହେଲା, ହେଲେ କ୍ୟାପଚର କରିନେଲେ। ତ ବ୍ରିଟିଶ ଲୋକମାନେ କିଛି କରିପାରିଲେନି। ତ ବର୍ତ୍ତମାନ କ'ଣ ହେଲା ନା, କ୍ୟାପଚର ହେଇସାରିଲା ପରେ ବି ଯେମିତି କଣ୍ଡିସନ ଥିଲା ଯେ ଅନୱରୁଦ୍ଦିନକୁ ମିଳିବ ବୋଲି, କୋଉଟା ଫୋର୍ଟ ସେଣ୍ଟ ଜର୍ଜ ମିଳିବ ବୋଲି, ତ ଦେଲେନି। ନ ଦେଲା ପରେ ଅନୱରୁଦ୍ଦିନ ରାଗିକି ଯାଇକି 10,000 ସୈନ୍ୟ ନେଇକି ତାଙ୍କୁ ଆଟାକ୍ କଲେ। କାହାକୁ? ଫ୍ରେଞ୍ଚକୁ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ। କୋଉଠି ଯୁଦ୍ଧ ହେଲା? ଆରେ କୋଉଠି ଯୁଦ୍ଧ ହେଇଥିଲା? ଆଦିଆର ନଦୀ କୂଳରେ ବା ଇନ୍ ଦ କୋଷ୍ଟ ଅଫ୍ ଆଦିଆର ରିଭର। ଆଉ ସେଇ ଏରିଆଟାକୁ ନା କ'ଣ କହୁଥିଲା? ସେଣ୍ଟ ଥୋମ୍। ତେଣୁ ସେଟାକୁ ବ୍ୟାଟଲ ଅଫ୍ ଆଦିଆର କିମ୍ବା ବ୍ୟାଟଲ ଅଫ୍ ସେଣ୍ଟ ଥୋମ୍ ବି କୁହାଯାଏ। ଏଥିରେ କ'ଣ ହେଇଥିଲା? କିଏ ଜିତିଲା? କିଏ ଜିତିଲା କିରେ? ହାଁ, ଫ୍ରେଞ୍ଚ ମାନେ। ଏଇଟା ଫ୍ରେଞ୍ଚ ଆଉ ଅନୱରୁଦ୍ଦିନଙ୍କ ଭିତରେ ହେଇଥିଲା। ବ୍ରିଟିଶ ଏଠି କୋଉଠି ଆସିଲେ? ଫ୍ରେଞ୍ଚ ଯେହେତୁ ତାଙ୍କର ମୁତାବକ, ତାଙ୍କର ଯୋଉ ଫ୍ରେଞ୍ଚ ମାନେ ଯେହେତୁ ତାଙ୍କର କଣ୍ଡିସନ ହେଇଥିଲା ଯେ ଆମେ ତମକୁ ଦବୁ ବୋଲି, କୋଉଟା ମାଡ୍ରାସ ଦେଇଦବୁ। ମାଡ୍ରାସରେ ଯୋଉ ସେଣ୍ଟ ଫୋର୍ଟ ଜର୍ଜ ଅଛି, ତ ସେଇଟା ବା ଫୋର୍ଟ ସେଣ୍ଟ ଜର୍ଜ, ସେଣ୍ଟ ଫୋର୍ଟ ଜର୍ଜ ନାହିଁ, ଫୋର୍ଟ ମାନେ ଦୁର୍ଗ, ଫୋର୍ଟ ସେଣ୍ଟ ଜର୍ଜ। ତେଣୁ ସେଇଟା ଦବାର ଯୋଉ କଣ୍ଡିସନ ଥିଲା, ସେ ଦେଲେନି ବୋଲି ଯୁଦ୍ଧ ହେଲା, ଆଟାକ୍ କଲେ। ଫ୍ରେଞ୍ଚ ଆଉ ଇଷ୍ଟ ଇଣ୍ଡିଆ କମ୍ପାନୀ ଭିତରେ, ସରି ଫ୍ରେଞ୍ଚ ଆଉ ଅନୱରୁଦ୍ଦିନଙ୍କ ଭିତରେ ହେଲା। ବ୍ୟାଟଲ ଅଫ୍ ସେଣ୍ଟ ଥୋମ୍ ଇଜ ପାର୍ଟ ଅଫ୍ ଫାର୍ଷ୍ଟ କର୍ଣ୍ଣାଟିକ ୱାର। ବୁଝିହଉଛି? ତେଣୁ ତାପରେ ବ୍ୟାଟଲ ଅଫ୍ ସେଣ୍ଟ ଥୋମ୍ କହିବା କିମ୍ବା ବ୍ୟାଟଲ ଅଫ୍ ଆଦିଆର କହିବା। ତାପରେ ଇଏ ତ ଅନୱରୁଦ୍ଦିନ ହାରିଗଲେ। 10,000 ସୈନ୍ୟ ନେଇକି ଯାଇଥିଲେ, ତାଙ୍କର 1,000 ସୈନ୍ୟ ଥିଲେ, ତଥାପି ହାରିଗଲେ। କାରଣ ସେମାନେ ବହୁତ ଟ୍ରେନ୍ ଥିଲେ, ୱେଲ୍ ଟ୍ରେନ୍ ଥିଲେ ସେମାନେ। ତ ହାରିଗଲା ପରେ ଇଏ ଜାଣିଲେ ଯେ ତାଙ୍କର କ'ଣ ଲାକୁନା ଅଛି। ତାପରେ କ'ଣ ହେଲା, 1748 ମସିହା ବେଳକୁ ସେଠି ଅଷ୍ଟ୍ରିଆନ୍ ୱାର୍ ଅଫ୍ ସକ୍ସେସନ୍ କ'ଣ ହେଇଗଲା? ବନ୍ଦ ହେଇଗଲା। କୋଉ ଟ୍ରିଟି ସାଇନ୍ ହେଲା କିରେ? କୋଉ ଟ୍ରିଟି ସାଇନ୍ ହେଲା? ଟ୍ରିଟି ଅଫ୍ ଏକ୍ସଲା ଚାପେଲା ଟ୍ରିଟି ଅନୁସାରେ କ'ଣ କରାହବ? କ'ଣ ନା, ତମେ କିଏ କାହାକୁ କ'ଣ ଦବ? ଆରେ କଣ୍ଡିସନ କ'ଣ ରହିଲା? ଏକ୍ସଟ୍ରା ଚାପେଲା ଟ୍ରିଟିର କଣ୍ଡିସନ୍ସ କ'ଣ ରହିଲା? ସିଏ କହିଲେ ତାଙ୍କୁ ଲୁଇସବର୍ଗ ସିଟି ତମେ ଦେଇଦବ କାହାକୁ? ଲୁଇସବର୍ଗଟା ଥିଲା ଫ୍ରେଞ୍ଚ ଅଣ୍ଡରରେ। ଏଟାକୁ ସେ ଅକ୍ତିଆର କରିନେଇଥିଲେ ଯୁଦ୍ଧ ସମୟରେ। କିଏ? ସେ ବ୍ରିଟେନ। ସେ କହିଲା ତମେ ସେଠି ୟୁରୋପରେ ଲୁଇସବର୍ଗ ଫେରେଇ ଦିଅ। ଫ୍ରେଞ୍ଚ ବାଲା କହିଲେ ଯେ ତମେ କ'ଣ କରିବ ନା, ଲୁଇସବର୍ଗ ଆମକୁ ଫେରେଇବ, ଯୋଉଠୁ ଅକ୍ତିଆର କରିକି ନେଇଛ। ଆମେ ତମକୁ ଇଣ୍ଡିଆରେ ଯୋଉ ତମର ସେଣ୍ଟ ଫୋର୍ଟ ଜର୍ଜ ମାଡ୍ରାସକୁ ଅକ୍ତିଆର କରିଛନ୍ତି ଆମ ଇଷ୍ଟ ଇଣ୍ଡିଆ କମ୍ପାନୀର, ମାନେ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ, ସେ ତମକୁ ଫେରେଇ ଦବ। ତ ସେ ଫେରାଫେରି ହେଇଗଲେ। ସେ କ'ଣ ଲୁଇସବର୍ଗ ଫେରେଇ ଦେଲେ, ଇଏ କ'ଣ ମାଡ୍ରାସ ଫେରେଇ ଦେଲେ। ହେଲେ 1748 ମସିହାରେ ୱିଥ୍ ଟ୍ରିଟି ଅଫ୍ ଏକ୍ସଟ୍ରା ଚାପେଲା ଫାର୍ଷ୍ଟ କର୍ଣ୍ଣାଟିକ ୱାର ଏଣ୍ଡ ହେଲା।
ବର୍ତ୍ତମାନ ଆମେ ଆଜି ଆସିବା ସେକେଣ୍ଡ କର୍ଣ୍ଣାଟିକ ୱାର୍। ଏଇଟା ସବୁ ଭଲସେ ରିଭାଇଜ କରୁଥିବ ଟିକେ ଟିକେ, କାରଣ ଏବେ ତ ନୂଆ ଷ୍ଟାର୍ଟ ହଉଛି ହେଲା। ନାଉ କମ୍ ଟୁ ଦ ସେକେଣ୍ଡ କର୍ଣ୍ଣାଟିକ ୱାର୍। ସେକେଣ୍ଡ କର୍ଣ୍ଣାଟିକ ୱାର୍ ରେ କ'ଣ ହେଲା ଦେଖ। ଦେଖ ସେକେଣ୍ଡ କର୍ଣ୍ଣାଟିକ ୱାର୍ ଯୋଉ ହେଇଥିଲା ଏଇଟା କୋଉଠି ହବ, ସେଇ କର୍ଣ୍ଣାଟିକ ରିଜିୟନ ହବ। ତେଣୁ କର୍ଣ୍ଣାଟିକ ୱାର୍ କୁହାହଉଛି ସାଉଥ ଇଣ୍ଡିଆର। ଇୟର ହଉଛି କ'ଣ 1748 ରେ ସରିଥିଲା। ଯେ କ'ଣ ହେଲା ଟିକେ ଦେଖିବା ଆମେ ହେଲା। ଦେଖ କ'ଣ ହେଲା। ଆମେ ଯେତେବେଳେ ସେକେଣ୍ଡ କର୍ଣ୍ଣାଟିକ ୱାର୍ ପଢିବା ପୂର୍ବରୁ ଟିକେ ବ୍ୟାକଗ୍ରାଉଣ୍ଡ କୁ ଯିବା। କ'ଣ କ'ଣ ହେଇଥିଲା ସବୁ। ସେକେଣ୍ଡ କର୍ଣ୍ଣାଟିକ ୱାର୍ ହେଡିଂ ଦିଅ ସେକେଣ୍ଡ କର୍ଣ୍ଣାଟିକ ୱାର୍। କର୍ଣ୍ଣାଟକି ୱାର୍ ସେକେଣ୍ଡ କର୍ଣ୍ଣାଟକି ୱାର୍ ସେକେଣ୍ଡ କର୍ଣ୍ଣାଟକି ୱାର୍ ହେଲା। ତାର ବ୍ୟାକଗ୍ରାଉଣ୍ଡ କୁ ଯିବା। କ'ଣ କ'ଣ ହେଇଥିଲା ଦେଖ। ବ୍ୟାକଗ୍ରାଉଣ୍ଡ ପ୍ରଥମେ ଦେଖିବା। ବ୍ୟାକଗ୍ରାଉଣ୍ଡ ରେ କ'ଣ ହେଇଥିଲା କିରେ। ଆରେ ବ୍ୟାକଗ୍ରାଉଣ୍ଡ ରେ କ'ଣ ହେଇଥିଲା। ଦେଖ ଔରଙ୍ଗଜେବଙ୍କର ସେଇ ସମୟରେ ଏଇଟା ହଉଛି କୋଉ ସମୟର କଥା। 1749 ରୁ ଏଇଟା ସେକେଣ୍ଡ କର୍ଣ୍ଣାଟକ ହଉଛି 1749 ରୁ। ସେଇଟା 1748 ସରିଲା, 1749 ରେ ଷ୍ଟାର୍ଟ ହେଲା। 1749 ରୁ 1754 ହେଲା। ତ କ'ଣ ହେଲା ଦେଖ। ତମେ ଜାଣିଛ ଯେ ଔରଙ୍ଗଜେବଙ୍କ ପରେ ଔରଙ୍ଗଜେବ କେତେବେଳେ 1707 ରେ ଔରଙ୍ଗଜେବଙ୍କର ଡେଥ୍ ହେଲା। ତାପରେ ମୁଗଲ ଏମ୍ପାୟାର ଆଉ ଏତେ ଭଲ କିଙ୍ଗ ଆମେ ଏଟା ପଢିବା ମିଡିଏଭାଲ ଇଣ୍ଡିଆରେ। ମୁଗଲ ଏମ୍ପାୟାର ପଡିଲା ବେଳକୁ ମୁଗଲ ଏମ୍ପାୟାରରେ ଏତେ ଆଉ ଷ୍ଟ୍ରଙ୍ଗ କିଙ୍ଗ କେହି ଆସିଲେନି। ଔରଙ୍ଗଜେବଙ୍କ ପରେ କ'ଣ ହେଲା ନା ମୁଗଲ ଏମ୍ପାୟାରରେ ଏତେ ଷ୍ଟ୍ରଙ୍ଗ କିଙ୍ଗ କେହି ଆସିଲେନି। ଯେତେବେଳେ ନ ଆସିଲେ କ'ଣ ହେଲା ନା ଗ୍ରାଜୁଆଲି ୱିକ୍ ପଡ଼ିଗଲା। ଯେତେବେଳେ ସେଣ୍ଟ୍ରାଲ ଆଡମିନିଷ୍ଟ୍ରେସନ ୱିକ୍ ପଡ଼ିଯିବ, କାରଣ ମୁଗଲ ମାନେ ତ ସେଣ୍ଟରରେ ଥିଲେ, ଦିଲ୍ଲୀରେ ଥିଲେ, ସେମାନେ ସବୁ କଣ୍ଟ୍ରୋଲ କରୁଥିଲେ। ତ ଯେତେବେଳେ ସେଣ୍ଟରର ୱିକ୍ ପଡ଼ିଗଲା ତ ପ୍ରୋଭିନ୍ସିଆଲ ତାଙ୍କ ଅଣ୍ଡର ଯୋଉ ପ୍ରୋଭିନ୍ସ ଗୁଡ଼ାକ ଥିଲା ସିଏ ଆସ୍ତେ ଆସ୍ତେ କ'ଣ କଲେ ନା ସେମାନେ ସବୁ ନିଜର ଅଟୋନୋମି ଡିକ୍ଲେୟାର କଲେ। କ'ଣ ବୁଝିହଉଛି। ତ ଆମେ ଦେଖିବା ଯେତେବେଳେ ଔରଙ୍ଗଜେବ ଥିଲେ କ'ଣ ହେଲା ଦେଖ। ଔରଙ୍ଗଜେବ ସମୟରେ କେମିତି କ'ଣ ସିଷ୍ଟମ ଥିଲା। ଔରଙ୍ଗଜେବ ମୁଗଲ ଏମ୍ପାୟାର ଯୋଉ ସମୟରେ ଥିଲେ, ଔରଙ୍ଗଜେବ ସମୟରେ ଔରଙ୍ଗ ସ୍ପେଲିଂ ଏମିତି ଔରଙ୍ଗଜେବ କି ମୁଗଲ ଏମ୍ପାୟାର ଯୋଉ ସମୟରେ ଥିଲେ, ମୁଗଲ ଏମ୍ପାୟାର ଥିଲେ। ମୁଗଲ ଏମ୍ପାୟାର କ'ଣ ଥିଲା, ଔରଙ୍ଗଜେବ ମୁଗଲ ଏମ୍ପାୟାର କୋଉ ଭଳିଆ ଥିଲା ଦେଖ। ତାଙ୍କର ପୁରା ମୁଗଲ ଏମ୍ପାୟାରକୁ କେତେଟା ପ୍ରୋଭିନ୍ସରେ ଡିଭାଇଡ କରାଯାଇଥିଲା ହେଲା। ବୁଝିହଉଛି। ପୁରା ମୁଗଲ ଏମ୍ପାୟାରଟାକୁ କେତେଟା ପ୍ରୋଭିନ୍ସରେ ଡିଭାଇଡ କରାଯାଇଥିଲା। ପ୍ରୋଭିନ୍ସ ଏକ୍ସ ମନେକର, ପ୍ରୋଭିନ୍ସ ୱାଇ, ଏମିତି ଗୁଡ଼ାଏ ପ୍ରୋଭିନ୍ସ ମୁଁ କହିଦେଉଛି ଜଷ୍ଟ ଏକ୍ସାମ୍ପଲକୁ। ଏମିତି ଗୁଡ଼ାଏ ପ୍ରୋଭିନ୍ସକୁ ଡିଭାଇଡ କରିଥିଲା। ପ୍ରୋଭିନ୍ସ ୱାଇ, ପ୍ରୋଭିନ୍ସ ଜେଡ୍, ଏମିତି ସବୁ ହେଲା। ମାନେ ଏସବୁ ଜେଡ୍ ଏମିତି ଗୁଡ଼ାଏ ପ୍ରୋଭିନ୍ସରେ ଡିଭାଇଡ କରାଯାଇଥିଲା। ତ ଏଇ ଯୋଉ ପ୍ରୋଭିନ୍ସକୁ ପୁଣି ଡିଭାଇଡ କରିଥିଲା କ'ଣ ନା ସୁବାରେ ହେଲା। ଇଟ୍ ୱାଜ ଡିଭାଇଡ ବାଇ ସୁବା, SUBA, ଏମିତି ସବୁ କେତେ ଗୁଡ଼େ ସୁବାରେ ଡିଭାଇଡ କରାଯାଇଥିଲା। SUBA ସୁବାରେ ଡିଭାଇଡ କରାଯାଇଥିଲା ଏଇ ଟାଇପର। ଏଗୁଡ଼ା ସେମିତି ସବୁଗୁଡ଼ା ସୁବାରେ ଡିଭାଇଡ କରାଯାଇଥିଲା ହେଲା। ସୁବାର ଥିଲେ କ'ଣ, ସୁବାର ଏଠି ରହୁଥିଲେ ଗଭର୍ଣ୍ଣର। କୋଉଠି ଏଠି ଇଏ ଯେ ରହୁଥିଲା ଗଭର୍ଣ୍ଣର କୁହାହଉଥିଲା। ପ୍ରୋଭିନ୍ସର ଅଣ୍ଡର ଯେ ରହୁଥିଲା ଗଭର୍ଣ୍ଣର। ଏଠି ଯେ ରହୁଥିଲେ କିଏ, ଗୋଟେ ପ୍ରୋଭିନ୍ସ ଗୋଟେ ଗଭର୍ଣ୍ଣରଙ୍କ ଅଣ୍ଡରରେ ରହୁଥିଲା ହେଲା। ଏଠି ଯେ ରହୁଥିଲା ଗଭର୍ଣ୍ଣର କୁହାହଉଥିଲା ଏବଂ ସୁବାର ଯେ ହେଡ୍ ରହୁଥିଲେ ତାଙ୍କୁ କ'ଣ କହୁଥିଲା। ସୁବାର ଯେ ରହୁଥିଲା ତାଙ୍କୁ ସବ୍ ଗଭର୍ଣ୍ଣର ବା ଡେପୁଟି ଗଭର୍ଣ୍ଣର ବା ସୁବେଦାର ଯାହା ତମେ କହିପାରିବ। ସବ୍ ଗଭର୍ଣ୍ଣର ବା ଆମେ ତାଙ୍କୁ କହିପାରିବା ଡେପୁଟି ଗଭର୍ଣ୍ଣର, ତାଙ୍କ ଅଣ୍ଡରରେ ରହୁଥିଲା ହେଲା। ଡେପୁଟି ଗଭର୍ଣ୍ଣର ବା ସୁବେଦାର, ବୁଝିହେଲା। ଏମିତି ସବୁ ଥିଲା। ଆରେ ବୁଝା ପଡ଼ିଲା। ଔରଙ୍ଗଜେବଙ୍କ ସମୟରେ ଯୋଉ ମୁଗଲ ଏମ୍ପାୟାରର ଯୋଉ ହାୟରାର୍କି ଥିଲା ଏଇ ଟାଇପର ଥିଲା। ସେ କ'ଣ କରିଥିଲେ ନା ପୁରା ମୁଗଲ ଏମ୍ପାୟାରଟାକୁ କେତେଟା ପ୍ରୋଭିନ୍ସରେ ଡିଭାଇଡ କରିଥିଲେ। ଏବେ ଯେମିତି ଆମର ପୁରା ଇଣ୍ଡିଆକୁ କେତେଟା ଷ୍ଟେଟରେ ଡିଭାଇଡ କରାଯାଇଛି, ଷ୍ଟେଟକୁ ପୁଣି ଡିଷ୍ଟ୍ରିକ୍ଟରେ ଡିଭାଇଡ କରାଯାଇଛି, ଡିଷ୍ଟ୍ରିକ୍ଟକୁ ପୁଣି ତହସିଲରେ। ଏବେ ଟିକେ ବହୁତ ହାୟର ଲେବୁଲର କ'ଣ କରିଦିଆଯାଇଛି। କିନ୍ତୁ ସେତେବେଳେ ତ ଏତେ ନଥିଲା। ତ ସେମାନେ କ'ଣ କରିଥିଲେ ନା ପୁରା ମୁଗଲ ଏମ୍ପାୟାରକୁ କେତେଟା ପ୍ରୋଭିନ୍ସରେ ଡିଭାଇଡ କରିଥିଲେ, ଆଉ ପ୍ରତି ପ୍ରୋଭିନ୍ସଟାକୁ କେତେଟା ସୁବାରେ ଡିଭାଇଡ କରିଥିଲେ। ବୁଝିହଉଛି। ଆଉ ଯୋଉ ପ୍ରୋଭିନ୍ସ ଗୁଡ଼ା ମୁଗଲ ଏମ୍ପାୟାର ତ ପୁରା ଅଲ୍ ଟୋଟାଲ ମୁଗଲ ଏମ୍ପାୟାର ଯୋଉ ସେ ତାଙ୍କର ମେନ୍ ଲିଡର ଥିଲେ
माने एम्पायर रहउतले सब हेड थिले तापर प्रोविंस लेवल से जणा जणा गवर्नर को अंडर रखुतले प्रोविंस को आ प्रोविंस को केतरा सुबार डिवाइड कराइतला प्रति सुबार हेड होतले कि से जणा सब गवर्नर बा डेप्यूटी गवर्नर बा ताको सुबेदार भी कहउतले बुझा पड़छि कथा कोन हला देखो 1707 मसिया रे औरंगजेब रे डेथ हे गला in the year 1707 in the year 707 ହେଲା 707 कौन हला कि इस समय कौन हला औरंगजेब डायड औरंगजेब डायड औरंगजेब डायड हैला औरंगजेब को डेथ हे गला એટલે औरंगजेब को डेथ हैला and after the death of Aurangzeb Mughal empire started weakening तुम जानिछो and after the death of Aurangzeb after the death of Aurangzeb Mughal empire कौन लग रहे Mughal empire started weakening started what started weakening क्रमागत भाव रे कौन हैला ना क्रमागत भाव रे that whole empire got weakened माने दुर्बल होगा लागला हैला तेणु तापर आर सुविधा नहीं कि कौन करा गला ना जे एमिति कंडीशन घटिला तापर कौन होला ना आफ्टर द डिक्लाइन ऑफ मुगल एम्पायर some of the governors of the Mughal provinces declared themselves as the Nizam of the autonomous state जो autonomous state declare कले हैला after the decline of Mughal empire decline of Mughal empire after the decline of Mughal empire कौन होला ना some of the governor of the Mughal provinces some of the governor of Mughal provinces कौन हला provinces declared themselves as the Nizam of the autonomous state provinces declared themselves as the Nizam of the autonomous state as the Nizam of the autonomous state बुझेला autonomous states हैला এই autonomous state रा गोटे नाम भी कहला successor states हैला लिखि दे पारो these autonomous states are also known as the successor states these autonomous states are also known as the successor state are also known as successor states also known as what successor states बुझला अरे पन बुझा पड़ला कि क्लियर हला हां अरे पन क्लियर हला ଆଜ୍ଞା बर्तमान कौन है ना सब निजक मैंने कौन कले जेहेतु वीक पड़ गला सेंट्रल एडमिनिस्ट्रेशन एवं निजक कौन ऑटोनोमस डिक्लेयर कले तो ये भलिया गोटे प्रोविंस थिला हैदराबाद हैला जो मुगल अंडर गोटे प्रोविंस थिला हैदराबाद वन सच सक्सेसर स्टेट्स हैला तो एठी कौन थिला ना ए ऊपर कौन ना हैदराबाद जो थिला हैदराबाद was one such successor state कौन सक्सेसर स्टेट ओके तो एकले ना एठी एधिकार जे माने गवर्नर थिले ताका नाम थिला आसफ जहां वन से कोन कहले निजको निजाम बोली डिक्लेयर करले आसफ जहां JAH1 आसफ जहां वन हैला declared himself as the Nizam of the Hyderabad ये जेतु गवर्नर थे ये निजको निजाम डिक्लेयर करले declared himself as the Nizam of the Hyderabad as the Nizam of Hyderabad in the year
इन द ईयर केते 1724 बुझेला 1724 आसफ जाह ना टाइटल कौन देले टाइटल कौन रहे कि जो आसफ जाह वन से टाइटल कौन देले कहबी टाइटल से देले टाइटल से देखले निजाम उल मुलक आसफ जाह वन निजाम उल मुलक आसफ जाह वन आसफ ASAF आसफ जाह वन है पूरा नाम निजाम उल मुलक आसफ जाह वन तेणु ये जो गवर्नर थे आसफ जाह वन ये कौन कले ना निजक बर्तमान निजाम डिक्लेयर कले मुझे जमी कहली गोटे गवर्नर अंडर रे सॉरी गोटे प्रोविंस अंडर रे केते सुबा थिला तेणु हैदराबाद जो प्रोविंस थिला मुगल एम्पायर अंडर रे ता अंडर रे गुडाई सुबा भी थिला तेणु हैदराबाद अंडर रे देखो हैदराबाद अंडर रे हैदराबाद हेला प्रोविंस बर्तमान थिला गोटे हैदराबाद तेणु तांको अंडर रे गुडाई सुबा थिला सब एटा प्रोविंस जो ता अंडर गुडाई सुबा थिला SUBA सुबा सब हला SUBA बुझीगला तो यही भाया गोटे सुबा थिला कर्णाटक ये जो भाया गोटे सुबार ना होची कोन कर्णाटक जो कर्णाटक पढ़ुन से कर्णाटक बुझेला एथिरे जे एथिरे एही समय जे डेपुटी गवर्नर थिले कारण सेठी गवर्नर एठी डेपुटी गवर्नर आंकर जे डेपुटी गवर्नर थिले तांका ना कोन कि मोहम्मद सईद हला आंकर डेपुटी गवर्नर थिले तांका ना कोन मोहम्मद सईद SAYYID यू गॉट इट ना अरे बुझा पड़ुची हाँ कारण मुगल एम्पायर अंडर गुड़ाए प्रोविंस थिला ना से आम बर्तमान गोटे जिनस हैदराबाद को आसले कारण पढ़ा कर्णाटक बोली हैदराबाद मुझे कहली तो हैदराबाद है गोटे प्रोविंस हैदराबाद प्रोविंस गुड़े सुबा अच्छी भाया गोटे सुबा था कर्णाटक कौन कर्णाटक एरिया आम फोकस करवा कारण से सब कारनामा है तेणु कर्णाटक से समय हैदराबाद प्रोविंस किए गवर्नर थे अरे हैदराबाद प्रोविंस गवर्नर किए थे हैदराबाद प्रोविंस गवर्नर किए थे आसफ जाह वन तेणु से निजक डिक्लेयर कले कौन ऑटोनोमस डिक्लेयर करके निजक निजाम घोषणा कले आ हैदराबाद अंडर रे जो थिला कि गुड़ाए सुबा थिला तेणु तांकर तले जो भले गोटे सुबा थिला से भले गोटे सुबा थिला कर्णाटक गुड़ाए एमती सुबा थिला ता भितर कर्णाटक सुबा गोटे अन्यतम तो कर्णाटक सुबार डेपुटी गवर्नर सुबार डेपुटी गवर्नर रहे हेड तेणु तार डेपुटी गवर्नर तांका नाम होची मोहम्मद सईद कौन तांका ना मोहम्मद सईद तेणु मोहम्मद सईद को वर्तमान कौन करा गला ना आसफ जाह वन मेड हिम नवाब ऑफ कर्णाटक है ये कौन कले ना नवाब कले तुम बर्तमान सुबा कर्णाटक नवाब तुम है तेणु ये कौन कले ना आसफ जाह वन मेड हिम आसफ जाह हैदराबाद टोटल फोल प्रोविंस सी होती मुख्य तेणु सी कौन कले जो सुबा अच्छी आंकर जी मोहम्मद शाह सईद डेपुटी गवर्नर थे डिक्लेयर कले बर्तमान हो तुम कौन ना हो कौन ना तुम यू आर नाउ द नवाब ऑफ कर्णाटक है तो आसफ जाह वन declared Muhammad Said कौन कि आज नवाब ऑफ कर्णाटक ऑफ कौन नवाब ऑफ कौन कि कर्णाटक and gave him the title Sadatullah Khan I and gave him the title टाइटल कौन देले कि ताला सदातुल्ला खान माने मोहम्मद सईद को बर्तन से नुआ ना देले कौन सदातुल्ला खान ताना बर्तन हे गला सदातुल्ला खान TULL सदातुल्ला खान है सदातुल्ला खान वन ओके सी हेले केते रहले ना से रहले 1724 रु 1732 एत रहले जो सदातुल्ला खान ये को डायनास्टी रो ये होनी नयात डायनास्टी
NA नावेथ WATH नायथ डायनास्टी रो नवा स्टार्ट कले है किंतु कथा है जो सदातुल्ला खान वन आंकर किसी पुओ नथिला कार सदातुल्ला खान वन कर ये जो सदातुल्ला वन खान आसी तुम कहूँ लेख कौन है ना सदातुल्ला खान कर किसी कौन पुओ माने पुत्र नथिले तेणु had no son आर किसी पुत्र नथिले सो ही टुक हिज ब्रदर गुलाम अली से सन दोस्त अली जार ना थिला ताकू ये कोन निजर हेयर निजर उत्तराधिकारी को घोषणा कले सो ही टुक हिज ब्रदर he took his brother he took his brother गुलाम अली से सन गुलाम अली से सन दोस्त अली आज इज हेयर आज इज कौन आज इज हेयर तार उत्तराधिकारी घोषणा कले का दोस्त अली को वर्तमान दोस्त अली हला कोन दोस्त अली है सो आफ्टर सदातुल्ला खान की हबो वर्तमान नवाब की हबो अरे सदातुल्ला खान पर नवाब की हबो हां दोस्त अली वर्तमान आसिला दोस्त अली सदातुल्ला खान का परे वर्तमान आसिला दोस्त अली देखो कारण कौन होची ना हिस्ट्री बहुत कौन हेची बहुत घटना घटी ता भीतर भीतर हम तो सब तो देखु ना किछि किछि जिंस ऊपर फोकस करके हम आगु जाउछन जोडा हमको दरकार है हला तो वर्तमान कौन ना दोस्त अली आसी गला वर्तमान आफ्टर सदातुल्ला खान वन दोस्त अली बिकेम नवाब हला आफ्टर सदातुल्ला खान वन दोस्त अली बिकेम नवाब दोस्त अली कौन है बिकेम नवाब ऑफ कर्नाटक बिकेम नवाब ऑफ कौन कर्नाटक बुझियो ये रहला केते 1732 रु 1732 रु केते रहला रे 1732 रु 1740 हैला 1732 रु 1740 रहला किंतु कथा हैला कोन ना आर कौन थिला ना आर आ परे माने दोस्त अली परे दी जण आंगर मेन अधिकारी जो थिले जणक ना थिला चंदा साहेब कौन थिला चंदा साहेब ये किए थिला ये थिला सन इन लॉ कार अरे कार दोस्त अली रो जो ही थिला ये सन इन लॉ दोस्त अली रो सन इन लॉ चंदा साहेब आकु कौन होता ना आकु मराठा मान नहीं जाते अच्छी बहुत घटना घटी बढ़िया मराठा वार पड़ा कह चंदा साहेब को ये कौन टेकन बाय मराठा है एंड बिकेम प्रिजनर ऑफ कौन छत्रपति शिवाजी साहूजी है साहूजी महाराज एंड बिकेम प्रिजनर ऑफ कौन साहूजी महाराज है साहूजी महाराज कौन ये प्रिजनर एक रहला रहता तब तांगर पुओ भी थिला ता नाम होची कौन सफदर अली खान ये थिला कौन तार ये थिला सन इन लॉ ये थिला ता सन मतलब तो पुओ थिला ये सफदर अली खान हैला तो ये कौन हला ना 1740 रु ये तो नहीं जाइथिले तेणु 1740 ये चली गला तापर 1740 रु 1742 ये रहला कैसे मात्र 2 वर्ष पाई ये कौन है ना आर डेथ हो गला आज डेथ हो गला हेते बेल कौन ये आर मैरिज होता सरदार अली खान जो मैरिज होता आर मैरिज होता के मैरिड इन 1742 रे हैला मैरिड इन 1742 मैरिज होता तेणु आर जिते कौन डेथ हो गला आर 40 पर आर जो सन जी सफदर अली खान रो सन हैला आर सन वाज वेरी स्मॉल सरदार अली सन वाज वेरी स्मॉल
Safdar Ali's son was very small. Was कौन very small. ତେଣୁ ଛୋଟ ପିଲାଟା କେମିତି କଣ ରାଜଗାଦି ସମ୍ଭାଳିବ ବୁଝୁଛ ନା ନାଇଁ। ତେଣୁ ଏଇ ଟାଇମରେ କଣ ହେଲା ନା ଆସଫ ଜାହା ୱାନ୍ ଆସିଗଲେ ପୁଣି ଆଉଥରେ ଇଣ୍ଟରଫିୟର କଲେ ଆସିକି। ଆସଫ ଜାହା ୱାନ୍ କିଏ? ଆରେ ଆସଫ ଜାହା ୱାନ୍ କିଏ? ହାଇଦ୍ରାବାଦର ନିଜାମ। କିନ୍ତୁ ଆମେ କର୍ଣ୍ଣାଟକଟାକୁ କାହିଁକି ପଢୁଛନ୍ତି ଯେହେତୁ ଆମର କର୍ଣ୍ଣାଟକ ୱାର ବିଷୟରେ ପଢା ହବ ତ କର୍ଣ୍ଣାଟକ ରିଜନଟାକୁ ବେଶୀ ଫୋକସ କରୁଛନ୍ତି ବର୍ତ୍ତମାନ ହେଲା। ତେଣୁ ବର୍ତ୍ତମାନ କଣ ହେଲା ନା ସଫଦର ଅଲି ଖାନ କଣ କଲେ ନା 1740 ରୁ 1742 ତାଙ୍କର ଡେଥ୍ ହେଇଗଲା, ବହୁତ ଜଲ୍ଦି ଡେଥ୍ ହେଇଗଲା। ସେତେବେଳେ ତାଙ୍କର ମ୍ୟାରେଜ ବହୁତ ମାନେ 1742 ରେ ହେଇଥିଲା, ତାଙ୍କ ଛୁଆଟା ବି ବହୁତ ଛୋଟଟେ ହେଲା, ଏକ୍ସଟ୍ରିମଲି ଛୋଟଟା ଥିଲା। ତେଣୁ ସେ କେମିତି କଣ କରିବ ମାନେ ରାଜ୍ୟ ସମ୍ଭାଳିବ ହେଲା। ତେଣୁ ଏଇ ସମୟରେ କଣ କଲେ ନା ଆସଫ ଜାହା ୱାନ୍ ଆସି କଣ କଲେ ନା ଇଣ୍ଟରଫିୟର କଲେ। ସେ କହିଲେ ଠିକ ଅଛି ବର୍ତ୍ତମାନ ଆମେ ସଫଦର ଅଲିର ସନ୍ କୁ କଣ କରିବା, ତା ନାଁ ସେ ଦେଲେ ସଦାତୁଲ୍ଲା ଖାନ ଟୁ, ତା ଜେଜେବାପାଙ୍କ ନାଁ ଅନୁସାରେ କହିଲା ନାଁ ହଉଛି ବର୍ତ୍ତମାନ ସଦାତୁଲ୍ଲା ଖାନ ଟୁ ଇଏ। ଏବଂ କଣ କଲେ ଅନୱରଦୁନି ଯୋଉ ଅନୱରଦୁନି କଥା କହୁଥିଲି, ଅନୱରଦୁନି କଲେ ତାର ରିଜେଣ୍ଟ ବନେଇଲେ। ରିଜେଣ୍ଟ ମାନେ ବୁଝିପାରୁଛ ତ, ଯେ ମାନେ ତା ତରଫରୁ ରାଜ୍ୟ କାର୍ଯ୍ୟ ସମ୍ଭାଳିବ ସବୁ। ସେ ରାଜା ହେଇକି ରହିବେ ଛୋଟ ପିଲାଟା, କିନ୍ତୁ ଛୋଟ ପିଲାଟା ରାଜା ଗାଦିରେ ବସିକି ତାଙ୍କ ତରଫରୁ ତତ୍ତ୍ୱାବଧାରକ ହିସାବରେ ରହିବେ ବା ତାର ରିପ୍ରେଜେଣ୍ଟେଟିଭ ବା ତାଙ୍କ ରିଜେଣ୍ଟ ହିସାବରେ କାମ କରିବ। କାହାକୁ ବନେଇଥିଲେ? ଅନୱରଦୁନି। କଣ ହେଲା ଦେଖ ତାପରେ ତେଣୁ ଏଇ କେସ୍ ଏଇଠି କଣ ହେଲା, ଏଇଠି କଣ ହେଲା ଦେଖ, ବର୍ତ୍ତମାନ କଣ ଅଛି ନା ଛୋଟ ଛୁଆଟା ହେଇକି ଅଛି, କିଏ ସେ ମାନେ କିଏ ସେ ଛୋଟ ଛୁଆ? ବର୍ତ୍ତମାନ ଛୋଟ ଛୁଆ କିଏ? ସଫଦର ଅଲି ଖାନର ପୁଅ। ସଫଦର ଅଲି ଖାନର ପୁଅଟା ଛୋଟ ହେଇଛି। ତେଣୁ ଏଇ ଟାଇମରେ କଣ କଲେ ନା ଆସଫ ଜାହା ୱାନ୍ ଇଣ୍ଟରଫିୟର କଲେ ହେଲା। ଆସଫ ଜାହା ୱାନ୍ ଇଏ ଯେହେତୁ ଆଙ୍କ ଅଣ୍ଡରରେ ସବୁ ଆସୁଥିଲା, ତେଣୁ ଏ କଣ କଲେ ତାଙ୍କୁ ଇଣ୍ଟରଫିୟର କଲେ। ଆସଫ ଜାହା ୱାନ୍ ଇଣ୍ଟରଫିୟର କଲେ and Safdar Ali Khan, Safdar Ali से son, Safdar Ali से son, Safdar Ali से son ବର୍ତ୍ତମାନ କଣ ହେଲା, became ନବାବ। କଣ ହେଲା? became ନବାବ ହେଲା। ତାପରେ କଣ ହେଲା ନା ସଫଦର ଅଲି ସନ୍ ର ନାଁ ସେ କଣ ଦେଲେ କି ତାର ସଦାତୁଲ୍ଲା ଖାନ ଟୁ। ସଫଦର ଅଲି ସେ ସନ୍ ର ବର୍ତ୍ତମାନ କଣ ହେଲା, ତା ନାଁ କଣ ଦିଆଲା କି? ତା ନାଁ ହେଇଗଲା ସଦାତୁଲ୍ଲା ଖାନ ଟୁ। ସଦାତୁଲ୍ଲା ଡବଲ ଏ ସଦାତୁଲ୍ଲା TULAH ସଦାତୁଲ୍ଲା ଖାନ ଟୁ। ये ता जେଜେବାପାଙ୍କ ନାଁ ତା ଅନୁସାରେ ଦେଲେ ସଦାତୁଲ୍ଲା ଖାନ ଟୁ ହେଲା। ସଦାତୁଲ୍ଲା ଖାନ ଟୁ। ଆଚ୍ଛା ଇଏ ବି ବେଶୀ ସମୟ ରହିପାରିଲାନି। 1742 ରୁ ଇଏ ଗଲା 1744। ତ ଇଏ ଯୋଉ ଛୋଟ ପିଲାଟା ଥିଲା, ତେଣୁ ତାକୁ ଶାସନ କାର୍ଯ୍ୟ କିଛି ତଦାରଖ କରିପାରିବନି। ତେଣୁ ଆସଫ ଜାହା ୱାନ୍ କଣ କଲେ ନା ଅନୱରଦୁନିକୁ ତାର ରିଜେଣ୍ଟ ବନେଇଲେ ହେଲା। ଆସଫ ଜାହା ୱାନ୍ made Anwaruddin କଣ ରେ ଦ ରିଜେଣ୍ଟ ଅଫ କଣ, ଅନୱରଦୁନ ଦ ରିଜେଣ୍ଟ ଅଫ କଣ କାହାର କିରେ, ସଦାତୁଲ୍ଲା ଖାନ ଟୁ ହେଲା। ସଦାତୁଲ୍ଲା ଖାନ ଟୁ ର ବର୍ତ୍ତମାନ ରିଜେଣ୍ଟ କିଏ ବନିଲା? ଆରେ କିଏ ବନିଲା? ଅନୱରଦୁନ। ତ କଣ ହେଲା, ତାକୁ କିଏ ମାରିଥିବ ତମେ ଜାଣୁଛ? ଅନୱରଦୁନ ମାରିଥିବ, କିଏ ମାରିବ? ନିଜ ନବାବ ହବା ପାଇଁ। ତେଣୁ କଣ ହେଲା ନା ଆପରେ କଣ ଘଟଣା ଘଟିଲା ନା ସଦାତୁଲ୍ଲା ଖାନ ଟୁ ର ବି ଡେଥ୍ ହେଇଗଲା, ମର୍ଡର ହେଇଗଲା। ସଦାତୁଲ୍ଲା ଖାନ ଟୁ ୱାଜ ମର୍ଡର ଇନ କୋଉଠି? ଜୁଲାଇ 1744। ସଦାତୁଲ୍ଲା ଖାନ ଟୁ ହେଲା। ସଦାତୁଲ୍ଲା ଖାନ ଟୁ ୱାଜ ମର୍ଡର ଇନ ଜୁଲାଇ କେତେ କିରେ? 1744। ଜୁଲାଇ 1744। ୟୁ ଗଟ୍ ଇଟ୍ ନା? ଜୁଲାଇ 1744 ଆଟ କୋଉଠି?
आर्कट कौन ना आर्कट हूँ कैपिटल सिटी ऑफ कर्णाटक। आर्कट हूँ कौन ना कैपिटल ऑफ कर्णाटक। कैपिटल ऑफ कर्णाटक। कर्णाटकीर कैपिटल थिला गोटे आर्कट थिला। तेणु आर्कट रे कौन 1744 मसीह मर्डर कला। तेणु आउ कौन हम तो कहीं ना बर्तमान। तेणु कौन ना अनुरुद्दीन बिकेम द नवाब ऑफ कर्णाटक। नाउ अनुरुद्दीन आम आर थर कर्णाटक वार पढ़ी मुझे स्टार्टिंग खाली लिखी देती 1744 नवाब है कि पूर्व कथा कही नी पूर्व कहानी हूँ यहाँ। नाउ अनुरुद्दीन बिकेम नवाब ऑफ कौन कर्णाटक। बुझे ये आर समय केते चलला ये 1744 रु 1744 रु सॉरी 1744 रु केते चलला 1749 1749 पर्यंत रहिला। किंतु जानी अनुरुद्दीन कोथरे हारी गला कि को बैटल हारी जाइथिला अनुरुद्दीन केबे हारी गला। हम्म हम्म 1700 को बैटल हारी गला। बैटल ऑफ आदियार बैटल ऑफ सेंट थोम। बैटल ऑफ आदियार बैटल ऑफ सेंट थोम रे हारी गला केसे अनुरुद्दीन। तो एई समय कोन हला ना व्हाट हैपेंड जेतेबेले से बैटल ऑफ आदियार रे बैटल ऑफ सेंट थोम रे हारी गला इट एक्सपोज द वीकनेस ऑफ अनुरुद्दीन। ताको जो लागुतला मो पाखे 10,000 सैन्य अछंती आई कैन कनक्वर एनीथिंग तो फ्रेंच मान को भगई देबी ये कर देबी जो गर्व थिला ता मन रे एटा पूरा खर्ब होला भांगी कोन चुनचुन हे गला। तेणु कौन है ना बैटल ऑफ आदियार एक्सपोज द वीकनेस ऑफ द आर्मीज ऑफ द इंडियन रूलर्स इन कंपैरिजन टू द इफेक्टिवली ट्रेंड आर्मीज ऑफ द यूरोपियन पावर्स। तो एटा कौन है देखो बैटल ऑफ आदियार इट लेख जो कौन है आपरे ना बैटल ऑफ आदियार बा बैटल ऑफ सेंट थॉमस जोड़ा लिखो एका सब बैटल ऑफ आदियार exposed the weakness of the armies of the Indian rulers Indian ruler तो Indian rulers in comparison to the in comparison to the efficiently trained armies of the European powers you got it। तो एटा जना पड़ी गला। तो यही समय कौन है ना चंदा साहेब किए रे चंदा साहेब किए हुई चंदा साहेब इन कहूथिल ना चंदा साहेब किए हुई चंदा साहेब सन इन लव कहार सन इन हां अरे सन इन लव कहार सदातुल्ला खान वन रो सन इन लव होची केसे सदातुल्ला खान वन रो सन इन लव होची केसे करे ये होची चंदा साहेब। तेणु चंदा साहेब को मराठा माने नहीं रखिथिले माने प्रिजनर करके रखिथिले साहूजी महाराज का टाइम रे। तेणु बर्तमान कौन है ना चंदा साहेब को रिलीज हो गला तार कौन है एपटे पर कथा पर देखिया मराठा बेलू देखिया। तो चंदा साहेब बर्तमान रिलीज होला कोठो गॉट रिलीज फ्रॉम द प्रिजन एंड ही गॉट टू नो दैट अनुरुद्दीन आसिक बर्तमान नवाब होई बसछि। से कहले कि तो उल्टी गंगा बहुची अनुरुद्दीन किए कहला मो तार शला भी जे शब्दर अली खान कहला सी तो चली जाइए पुओ भी सदातुल्ला खान टू सी भी चली गला अनुरुद्दीन को आसिक बस सी बहुत टेंशन है किए से चंदा साहेब कौन तो बर्तमान नियम अनुसार मृत्यु हवा कथा मुझे तो तार सन इन लकार सदातुल्ला खान वन तो अनुरुद्दीन केमती बसला जदि से ना दी जन चलीगले तो तापर मो पाली पड़ा कथा मुझे हवा कथा बर्तमान कौन कर्णाटक नवाब बनवा कथा तो अनुरुद्दीन किए से कौन आसिक नवाब होगी बस बुझे ना ना
तेणु चंदा साहेब कौन है आरंभ होला बर्तमान कहानी आरंभ हो देख तो बर्तमान एटा खाली इथि लिखि दउछ तुम नेक्स्ट टाइम जब नोटा पढियो त जानि परिबो चंदा साहेब गॉट रिलीज्ड ए समय कौन होला चंदा साहेब कौन के चंदा साहेब एटा ये चंदा साहेब गॉट रिलीज्ड चंदा साहेब गॉट रिलीज्ड फ्रॉम द प्रिजन ये को कहा प्रिजन में थिला ये फ्रॉम द कहां लग रही है अरे कोड थिला ये साहजी महाराज मराठा मानकर अच्छा मराठा अच्छा he got to know he got to know that Onuruddin is now the Nawab of Karnataka. Onuruddin was now Anuruddin was now the कौन करे now the Nawab of Karnataka. The Nawab of Karnataka. Onuruddin now is Nawab of Karnataka. तो कौन है तेणु चंदा साहेब कौन कला जॉइन हैंड विथ फ्रेश ईस्ट इंडिया कंपनी चंदा साहेब बर्तमान कौन कला कहला बर्तमान को हटिया को पड़ो तेणु ये कौन कला फ्रेंच ईस्ट इंडिया कंपनी सहित हाथ मिलेला किए से चंदा साहेब जॉइन हैंड्स का सहित विथ फ्रेंच ईस्ट इंडिया कंपनी विथ का सहित तो फ्रेंच ईस्ट इंडिया कंपनी FRENCH फ्रेंच ईस्ट इंडिया कंपनी अरे बुझा पड़छ ना नहीं तो चंदा साहेब बर्तमान कौन है फ्रेंच ईस्ट इंडिया कंपनी सहित रहा मिलला तो ता पूर्व आम टिके हैदराबाद को जीवा हैदराबाद रे टिके पढ़िया तांकर कोन कोन केंति कथिला सब हला एटा बर्तमान जाने एठी बर्तमान रहला एटा हां तो देख आसफजा डायनास्टी थ्रू के जीवा तापर एटा उसको जॉइन करबे तांकर सहित कोन है कहानी देखो बर्तमान में कर्नाटक रीजन रो टिके हिस्ट्री जानथिले केमति कोन थिला तापर कोन हला बर्तमान एठी कहानी अटकी के रहला हम सेटा को जानि आसो जॉइन करबा कोन हला तापर टिके बर्तमान में हैदराबाद को जीवा हैदराबाद रे कोन कोन हितला सब कारण यही समय एत समय घटी गलानी हैदराबाद तो पुणी किसी घटना घटो तो हैदराबाद रे कौन कौन देखीद देख हैदराबाद रे किए थिला आसफ जाह वन तेणु आसफ जाह डायनास्टी चलता आसफ जाह डायनास्टी ये समय कौन हैदराबाद रे कौन डेवलपमेंट है देख तो ये कौन चलता आसफ जाह डायनास्टी कौड़ी कोड़ी रे हैदराबाद रे आसफ जाह डायनास्टी रे कौन ना इन जून मास रे जून प्राय केते 1748 रे जून 1748 आसफ जाह वन डाइड एटा गोटे आसफ जाह वन डाइड बुझला इन जून 1748 आसफ जाह वन डाइड आसफ जाह वन कर कौन थिला ना देखो आसफ जाह वन कर जने सन थिले आ ग्रैंडसन भी थिले उनका पुओना कौन अरे पुओना कौन नासिर जंग पुओना होची नासिर जंग उनका पुओना ये होता सन है ये हूँ कि से नासिर ये हूँ तर मुजाफर जंग किए हूँ मुजाफर जंग ग्रांडसन बुझेला ग्रांडसन मुजाफर जंग हूँ कहार ग्रांडसन सन है नासिर जंग मुजाफर जंग है ग्रांडसन किंतु बर्तमान आसफ जाह वन को क्या मिलिया कथा राजगादी अरे क्या मिल कथा उत्तराधिकारी किए हवा कथा नासिर जंग मिलिया कथा नासिर जंग मिलिया कथा किंतु कौन है ना नासिर जंग गोटे कारनामा करथिला पूर्व नासिर जंग कौन करथिला ना 1741 मसीह रे हला नासिर जंग कौन करथिला देखो नासिर जंग कौन करथिला ना अटेम्प्टेड टू किल हिज फादर आसफ जाह वन अटेम्प्टेड टू किल हिज फादर
kill his father କିଏ ଆସଫ ଜାୱାନ ଇନ୍ କେତେ 1700 କେତେରେ 1741 ରେ ଇନ୍ 1741 ରେ ହେଲା but became failure but himself got beaten up but himself ନିଜେ ମାର ଖାଇଗଲା କରିପାରିଲେ କି ସଫଳ ହେଇପାରିଲେନି himself got beaten up ବୁଝିଲା କଣ ହେଲା ନା ଦେଖ ଯେହେତୁ 1741 ମସିହାରେ ଆସଫ ଜାୱାନ ଯେତେବେଳେ ବଞ୍ଚିଥିଲେ ଇଏ ଚାହୁଁଥିଲେ ତା ପିତାକୁ ହଟେଇକି ନିଜ ହବ ନବାବ ହବ ବା ନିଜେ କଣ ନିଜାମ ବନିବ ତେଣୁ ଇଏ କଣ କଲେ ନା ତାକୁ କଣ କରୁଥିଲା ନା ତା ବାପାକୁ ଗୋଟେ ଆଟେମ୍ପ୍ଟ କରିଥିଲା ମାରିବା ପାଇଁ କିଲ୍ କରିବା ପାଇଁ ଆଟେମ୍ପ୍ଟ କରିଥିଲା କିଏ ସେ ନାସିର ଜଙ୍ଗ ତେଣୁ ଆସଫ ଜାହ ରାଗିକି ଆସଫ ଜାହ ଥୋଡ଼ି ଯେତେବେଳେ ଆଟେମ୍ପ୍ଟ କରିଛି ତାକୁ ଥୋଡ଼ି ତାକୁ ଉତ୍ତରାଧିକାରୀ ମାନିବ ତେଣୁ ଆସଫ ଜାହ କହିଲେ ମୋର ଗ୍ରାଣ୍ଡ ସନ୍ ମୁଜାଫର ଜଙ୍ଗ ହଉଛି ମୋର ଉତ୍ତରାଧିକାରୀ ନାସିର ଜଙ୍ଗ ନୁହଁ ସେ କହିଲେ ମୋ ପୁଅକୁ ମୁଁ ତେଜପୁତ୍ର କରିଦେଲି ବର୍ତ୍ତମାନ ମୋର ନାତି ଯୋଉ ଅଛି ଦ୍ୟାଟ୍ ଇଜ ମୁଜାଫର ଜଙ୍ଗ ଆଣ୍ଡ ହି ୱିଲ୍ ବି ଦ ମାଇ କଣ ଉତ୍ତରାଧିକାରୀ ତ ଲିଗାଲ ହାୟାର କିଏ ହବ ବର୍ତ୍ତମାନ ମୁଜାଫର ଜଙ୍ଗ ହବ ଏଇଟା ସେ ଡିକ୍ଲେୟାର କରିଦେଇକି ଲେଖିଦେଇକି ଗଲେ କିଏ ସେ କିଏ ଗ୍ରେ କିଏ ସେ ଆସଫ ଜାୱାନ କିନ୍ତୁ ଅନୁରଦିନ କିଏ ହାଇଦ୍ରାବାଦ ଅଣ୍ଡରରେ ଗୋଟେ ସୁବା ହଉଛି କର୍ଣ୍ଣାଟକୀ ତେଣୁ କର୍ଣ୍ଣାଟକୀରେ ବର୍ତ୍ତମାନ ନବାବ କିଏ ଅଛି ଅନୁରଦିନ ଅଛି ଅନୁରଦିନ କିନ୍ତୁ ସପୋର୍ଟ କରୁଛି ନାସିର ଜଙ୍ଗ ଅନୁରଦିନ ସପୋର୍ଟ କରୁଥିଲା କାହାକୁ ନାସିର ଜଙ୍ଗ ଅନୁଦିନ ନାସିର ଜଙ୍ଗ ହବା କଥା ଯେହେତୁ ତା ପୁଅ ସିଏ ହବା କଥା ତେଣୁ ଅନୁରଦିନ କଣ କରୁଥିଲା ସପୋର୍ଟ କଲା କାହାକୁ ଅନୁରଦିନ ସପୋର୍ଟେଡ ନାସିର ଜଙ୍ଗ ଅନୁରଦିନ ସପୋର୍ଟେଡ କାହାକୁ ଅନୁରଦିନ ସପୋର୍ଟେଡ କିଏ ସେ ନାସିର ଜଙ୍ଗ ଇଏ ଯଦି ନାସିର ଜଙ୍ଗକୁ ସପୋର୍ଟ କରୁଛି ତାହେଲେ ବର୍ତ୍ତମାନ କଣ ହବ ଚନ୍ଦା ସାହେବ କାହାକୁ ସପୋର୍ଟ କରିବେ ଚନ୍ଦା ସାହେବ ଅଟୋମେଟିକଲି କାହାକୁ ସପୋର୍ଟ କରିବ ଆରେ ଚନ୍ଦା ସାହେବ କାହାକୁ ସପୋର୍ଟ କରିବ ବର୍ତ୍ତମାନ ମୁଜାଫର ଜଙ୍ଗ ଅବଭିୟସଲି ତାକୁ ସପୋର୍ଟ କରୁଛନ୍ତି ତାକୁ ନିହାତି ଯେହେତୁ ଏହାର ଶତ୍ରୁ ତାଙ୍କ ଅପୋଜିଟକୁ ସେ ତାକୁ ସପୋର୍ଟ କଲା ତାହେଲେ ମୁଜାଫର ଜଙ୍ଗ କିଏ ସପୋର୍ଟ କଲା ଚନ୍ଦା ସାହେବ ତେଣୁ ବର୍ତ୍ତମାନ କଣ ହେଲା ଦେଖ ବର୍ତ୍ତମାନ କଣ ହେଲା ନା ତ ଇଏ ଯେତେବେଳେ ଫ୍ରେଞ୍ଚ ବାଲା ଏପଟକୁ ପଳେଇ ଆସିଲେ ତ ବ୍ରିଟିଶ ବାଲା କୋପଟକୁ ପଳେଇବେ ବର୍ତ୍ତମାନ ଯଦି ଫ୍ରେଞ୍ଚ ବାଲା ଆଙ୍କୁ ସପୋର୍ଟ କଲେ ସେ କାହାକୁ ବ୍ରିଟିଶ ବାଲା କାହାକୁ ସପୋର୍ଟ କରିବେ ଅନୁରଦିନକୁ ସପୋର୍ଟ କରିବେ ଯେହେତୁ ଫ୍ରେଞ୍ଚ ଚନ୍ଦା ସାହେବକୁ ଫ୍ରେଞ୍ଚ ବାଲା ବର୍ତ୍ତମାନ ସପୋର୍ଟ କରୁଛନ୍ତି ତେଣୁ ବ୍ରିଟିଶ ବାଲା କହିଲେ ଆମେ ବର୍ତ୍ତମାନ ସପୋର୍ଟ କରିବୁ କାହାକୁ ଅନୁରଦିନକୁ ସପୋର୍ଟ କରିବୁ ତ ବର୍ତ୍ତମାନ କଣ ହେଲା ଦେଖ ଆଉ ତାପରେ ଚନ୍ଦା ସାହେବ ବି ଯାଇକି ଯେତେବେଳେ ଆପ୍ରୋଚ କଲା ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କାରଣ ବି ଅଛି ନା କାରଣ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମାଣ୍ଡ ବି ହାରିଥିଲା କିଏ ସେ ଅନୁରଦିନ ହାରିଥିଲା ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମାଣ୍ଡରୁ ସେ ଯାଇକି ତାଙ୍କୁ ଗଲା ଯେ ତାକୁ ହାରିଥିଲା ତାକୁ ବର୍ତ୍ତମାନ ଉଠୁ ଘଟେଇବା ତେଣୁ ଫ୍ରେଞ୍ଚ ବାଲା ଚନ୍ଦା ସାହେବର ସାଥ ଦେଲେ ଆଉ ଯେହେତୁ ଅନୁରଦିନ ସପୋର୍ଟ କରୁଥିଲା କାହାକୁ ନାସିର ଜଙ୍ଗକୁ ତେଣୁ କଣ କଲେ ସେ ତାପଟି ହେଲା ଇଏ ମୁଜାଫର ଜଙ୍ଗକୁ ସପୋର୍ଟ କଲେ ମାନେ ଆଉ ଯେହେତୁ ଫ୍ରେଞ୍ଚ ଆକୁ ସପୋର୍ଟ କଲା ବ୍ରିଟେନ କାହାକୁ ସପୋର୍ଟ କଲା ବ୍ରିଟେନ କାହାକୁ ସପୋର୍ଟ କରିବ ବର୍ତ୍ତମାନ ଅନୁରଦିନକୁ ତେଣୁ ବର୍ତ୍ତମାନ ଦିଟା ଟିମ୍ ବନିଲା ଗୋଟେ ବନିଲା ଚନ୍ଦା ସାହେବ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ଆଉ ମୁଜାଫର ଜଙ୍ଗ ବୁଝିହଉଛି ଆଉ ଗୋଟେ ଟିମ୍ ବନିଲା କି ଅନୁରଦିନ ନାସିର ଜଙ୍ଗ ଆଉ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ବର୍ତ୍ତମାନ ଦିଟା ଟିମ୍ ବନିଲା ବୁଝୁଛ ନା ନାଇଁ ଦେଖ ବର୍ତ୍ତମାନ କଣ ବନିଲା ଦେଖ ବର୍ତ୍ତମାନ ହେଲା ପରେ କଣ ହେଲା ନା ଇଏ ତ କଲା ତାର ଚନ୍ଦା ସାହେବ ସପୋର୍ଟେଡ କାହାକୁ ଇଏ ତାକୁ ସପୋର୍ଟ କଲା ଚନ୍ଦା ସାହେବ ସପୋର୍ଟେଡ କାହାକୁ ତାପରେ ମୁଜାଫର ଜଙ୍ଗ ଇଏ ସପୋର୍ଟ କଲା JUNG ଇଏ ହେଲା ମୁଜାଫର ନାସିର ଜଙ୍ଗ ସପୋର୍ଟ କଲା ମୁଜାଫର ଜଙ୍ଗ ସପୋର୍ଟ କଲା ତ ବର୍ତ୍ତମାନ ଫଳସ୍ୱରୂପ କଣ ହେଲା ନା ବର୍ତ୍ତମାନ ଦିଟା ଟିମ୍ ହେଇଗଲା କଣ ହେଇଗଲା ନା ଦିଟା ଟିମ୍ ହେଇଗଲା କଣ ଦେଖ ଦିଟା ଟିମ୍ ବର୍ତ୍ତମାନ ବନିଲା କଣ ନା ଗୋଟେ ଟିମ୍ ବନିଲା ଚନ୍ଦା ସାହେବ ତାଙ୍କୁ ଚନ୍ଦା ସାହେବ ମୁଜାଫର ଜଙ୍ଗ ତାପରେ କିଏ ରହିଲା ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ଇଏ ହେଲା ଗୋଟେ ଟିମ୍ ବୁଝିହେଲା ଇଏ ଗୋଟେ ଟିମ୍ ଇଏ କାହା ସହିତ ଲଢିବେ ଆଙ୍କର ଆର ଟିମ୍ କେଲେ ନାସିର ଜଙ୍ଗ ଆର ହେଲା ଅନୁରଦିନ ନାସିର ଜଙ୍ଗ କିଏ ସେ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ
ब्रिटिश ईआईसी देखो कौन को कथार कोठी से पहुंचला ये गोटे टीम बुझा पड़ला बुझा पड़ला हम्म आगे तो बर्तमान कौन करा हो देखो तेणु बर्तमान मैंने कौन करले ताले गोटे हला फ्रेंच टीम आ उला ब्रिटिश टीम बुझेला बर्तमान दुईटा टीम रेडी रहले युद्ध करिया ପାଇଁ कौन हबो देखो कौन हला देखो प्रथम कौन हला कथा होची 1748 मसियार कथा 1748 मसियारे फ्रेंच वाला अटैक करिया स्टार्ट कले ईयर होची कौन ईयर होची कोडा ईयर होची 1748 बुझेला ईयर होची 1748 तो कौन हला ना बर्तमान फ्रेंच टीम कौन कले ना फ्रेंच टीम बुझी पारत किए से फ्रेंच टीम कौन कला बर्तमान ना कहला चल हम आर्कट को कौन करिया प्रथमे कैप्चर करिया एमाने आर्कट अभिमुखे यात्रा कले एमाने सब एमाने यात्रा कले आर्कट अभिमुखे एमाने यात्रा कले आर्कट अभिमुखे आर्कट आर्कट कार कैपिटल किरे अरे आर्कट कार कैपिटल कर्नाटक हां कर्नाटक कैपिटल ऑफ कर्नाटक कर्नाटक यस कैपिटल ऑफ कर्नाटक कर्नाटक है ये होम साइंस के से कौन उठा सो अच्छा मत कह म्यूट अछि पुनी कौन दिखछ अच्छा कौन लग रे तो जते बेले कौन हला ना ये कौन है ना फ्रेंच स्टैंग माने बर्तमान आर्कट को यात्रा कले बर्तमान हमें अटैक करबा एना अटैक करिया स्टार्ट कले आर्कट अभिमुखे यात्रा कले अटैक करिया ପାଇଁ किंतु अनर दिन कले आर्कट पाखरे से पहुंच जिवे तो कथा बहुत खराब हबो तेनु रास्ता रे एक जगह पड़िबो अंबर रास्ता रे एक जगह पड़िबो जा ना होची अंबर ए जगह ना होची कोन ना अंबर एटा ना कोन अंबर AMBAR अंबर हला तेणु कौन कले ना यही जगह ये कि ना अनवर दिन केम टू अपोज देम अनवर दिन केम टू अपोज देम कागो रे फ्रेंच टीम को आंकर जो टीम ये सब थिले तो आंको अपोज करे पे ठीक पहुंच तेणु अंबर रे कोन हला ना बैटल ऑफ अंबर हला तो एठी घटना घटला मोर जो बैटल हला एटा कहते बैटल ऑफ अंबर जोड़ा होइतला 1748 रे 1748 मसिया बुझिला तेणु कौन है ये जो बैटल है किए हारिला अनवर्दिन हारीगला तो ये जो फलस्वरूप ये कौन है ना अनवर्दिन वाज डिफिटेड एंड किल्ड इन दिस बैटल ऑफ अंबर है अनवर्दिन वाज defeated and killed in this battle बुझिला in this battle वो battle of अंबर as a result ये मरिगला पर बर्तमान कौन है आज ए रिजल्ट बाय इन लिखा हैला पर कौन है तो बर्तमान कौन है ना ये मरिगला तापर बर्तमान कौन हबो कि चंदा साहेब बिकेम द नवाब ऑफ कर्नाटक चंदा साहेब became the नवाब ऑफ कौन कर्नाटक चंदा साहेब became the नवाब ऑफ कर्नाटक ना बुझा पड़ला अरे बुझा पड़ला
ତେଣୁ ଚନ୍ଦା ସାହେବ ଏଥିରେ ଖୁସି ହେଇକି କ'ଣ କଲା, ଯେତେବେଳେ ନବାବ ବନିଗଲା ତ ଖୁସି ହେଇକି କ'ଣ କଲା, ସେ କହିଲା ଯେ ପଣ୍ଡିଚେରୀ ପାଖାପାଖି 80ଟା ଭିଲେଜ କାହାକୁ ପ୍ରଦାନ କଲା, ତ ଗିଫ୍ଟ କରିଦେଲା କାହାକୁ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀକୁ। ଦେଖो ସେଇଥିପାଇଁ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀର ସେଟଲମେଣ୍ଟଟା ପଣ୍ଡିଚେରୀରେ ବି ଥିଲା ଲାଷ୍ଟ ପର୍ଯ୍ୟନ୍ତ, ବୁଝୁଛ ନା ନାଇଁ। ତ ଏଇସବୁ ଏଇ କାରଣ ଯୋଗୁଁ ସେଇ ସମୟରେ ଖୁସି ହେଇକି ଯେତେବେଳେ ଆକୁ ଇଏ ନବାବ ବନିଗଲା, ଇଏ ଖୁସିରେ କ'ଣ କଲା ନା, ଯୋଉ ପଣ୍ଡିଚେରୀ ଏରିଆ ପାଖାପାଖି 80ଟା ପାଖାପାଖି ମାନେ ଭିଲେଜ ଗୁଡାକ, এই সময় তো ସବୁ ଭିଲେଜ ଥିଲା ଆଉ କ'ଣ, 80ଟା ଭିଲେଜ ପୁରା ଦେଇଦେଲା କାହାକୁ, ଡୋନେଟ୍ କରିଦେଲା କାହାକୁ ବା ଗିଫ୍ଟ କରିଦେଲା କାହାକୁ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ହେଲା। ତେଣୁ କ'ଣ ହେଲା ଦେଖ, ଯେତେବେଳେ ଚନ୍ଦା ସାହେବ ବନିଗଲା, ବର୍ତ୍ତମାନ କ'ଣ, ଚନ୍ଦା ସାହେବ ବର୍ତ୍ତମାନ ନବାବ ବନିଗଲା, ତେଣୁ ଚନ୍ଦା ସାହେବ ରିୱାର୍ଡେଡ୍, ଚନ୍ଦା ସାହେବ ରିୱାର୍ଡେଡ୍, ଚନ୍ଦା ସାହେବ ରିୱାର୍ଡେଡ୍, ରିୱାର୍ଡେଡ୍ କ'ଣ କିରେ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ with a କ'ଣ, with a grant of বা গিফট ଯାହା ଲେଖିବ, with a grant of, with a grant of 80 villages, 80 villages around Pondicherry, around Pondicherry, around Pondicherry। କିନ୍ତୁ କ'ଣ ହେଲା ନା, ଅନର୍ଦିନ ଗୋଟେ ପୁଅ ଥିଲା ଯାହା ନାଁ ହେଉଛି ୱାଲାଝା, ୱାଲାଝା ୱାଜ ଦ ସନ୍ ଅଫ୍ ଅନୱର୍ଦିନ। ତେଣୁ ତା ବାପା ଯେତେବେଳେ ମାରିଦେଲେ ତା ବାପାକୁ, ତମେ ସିଏ କ'ଣ କଲା, ଅଟୋମେଟିକ୍ କୋଉ ଟିମ୍କୁ ଯିବ ସିଏ, ଆରେ ଅଟୋମେଟିକ୍ କୋଉ ଟିମ୍କୁ ଯିବ, ବ୍ରିଟିଶ ଟିମ୍କୁ ଯିବ, ବ୍ରିଟିଶ ଟିମ୍କୁ ଯିବ। ତେଣୁ ୱାଲାଝା କ'ଣ ଥିଲା ନା, ୱାଲାଝା ୱାଜ ଦ ସନ୍, ୱାଲାଝା ୱାଜ ଦ ସନ୍ ଅଫ୍ ଅନୱର୍ଦିନ, ୱାଲାଝା WALLAJAH, ୱାଲାଝା was the son, was the son of Anwardin, was the son of Anwardin, Anwardin ହେଲା। now Walaja became the part of a British team, now Walaja became the part of କ'ଣ, became the part of କ'ଣ କିରେ, British team, British team ହେଲା। ତେଣୁ କ'ଣ ହେଲା ନା, ଦେଖ ବର୍ତ୍ତମାନ କ'ଣ ହେଲା କିରେ, ବର୍ତ୍ତମାନ ଟିମ୍ରେ କ'ଣ ହେଲା, ବର୍ତ୍ତମାନ ଯୋଉ ଦିଟା ଟିମ୍ ଥିଲେ ତାଙ୍କର ଗୋଟେ ଖସି ଯାଇଥିଲା, ଜଣେ ତାଙ୍କର ଚାଲି ଯାଇଥିଲା କି ଅନୱର୍ଦିନ, ଅନୱର୍ଦିନ ଜାଗାରେ କିଏ ପଳେଇ ଆସିଲା, ବର୍ତ୍ତମାନ ଅନୱର୍ଦିନ ଜାଗାରେ କିଏ ପଳେଇ ଆସିଲା, ୱାଲାଝା ପଳେଇ ଆସିଲା, ୱାଲାଝା ପଳେଇ ଆସିଲା। ତ ବର୍ତ୍ତମାନ ଯୋଉ ଦିଟା ଟିମ୍ ଅଛନ୍ତି, ବର୍ତ୍ତମାନ ଏଇ ଟିମ୍ରେ କିଏ ରହିଲା ନା, ଚନ୍ଦା ସାହେବ ରହିଲା, ଆଙ୍କ ଟିମ୍ରେ ତ କେହି ମରିନାହାନ୍ତି, ସବୁ ବଞ୍ଚିଛନ୍ତି, ଚନ୍ଦା ସାହେବ, ତାପରେ ଆଙ୍କର ଥିଲା କିଏ, ସେ ନା ମୁଜାଫର ଜଙ୍ଗ, ଆଙ୍କର କିଛି ୱିକେଟ୍ ଖସିନି, ବୁଝୁଛୁ ନା, ଆଙ୍କର ସବୁ ଠିକ ଅଛନ୍ତି, ମୁଜାଫର ଜଙ୍ଗ, ତାପରେ ଇଏ ହେଲା ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ, ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ, ଇଏ ଆଙ୍କ ଟିମ୍ରେ ସବୁ ରେଡି ଅଛନ୍ତି। ଇଏ ବର୍ତ୍ତମାନ ଆଙ୍କ ଟିମ୍ରେ ଯେହେତୁ ଅନୱର୍ଦିନ ଚାଲି ଯାଇଥିଲା, ତା ଜାଗାରେ ଆସିଲା ୱାଲାଝା, ତାପରେ କିଏ, ନାସିର ଜଙ୍ଗ, ୱାଲାଝା, ନାସିର ଜଙ୍ଗ, ତାପରେ କ'ଣ କିରେ, ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ, ବ୍ରିଟିଶ EIC ହେଲା, ଇଏ ଗୋଟେ ରହିଲେ, ବୁଝିପାରିଲା। ତ ବର୍ତ୍ତମାନ ଆଙ୍କ ଭିତରେ ଗୁଡ଼ାଏ ଯୁଦ୍ଧ ହେଲା, ଦିଟା ବ୍ୟାଟେଲ ହେଇଛି ତିରୁବାଡ଼ି 1750ରେ ହେଲା, ଟୁ ବ୍ୟାଟେଲ୍ସ ହେଲା, ଟୁ ବ୍ୟାଟେଲ୍ସ ଇନ୍ ତିରୁବାଡ଼ି, ଟୁ ବ୍ୟାଟେଲ୍ସ, এই ସବୁ ବ୍ୟାଟେଲ ଗୁଡ଼ାକ ଆସୁଛି କର୍ଣ୍ଣାଟକ ୱାର 2 ଅଣ୍ଡର ହେଲା, ଟୁ ବ୍ୟାଟେଲ୍ସ ଇନ୍ ତିରୁବାଡ଼ି, এটা 1750ରେ, 1750ରେ, but French side was in winning position, but French side ଆଙ୍କ ସାଇଡ୍ winning position ରହିଲେ, but French side was in winning position, you got it na, French side was in a winning position। ତ କ'ଣ ହେଲା ନା
ଯେତେବେଳେ ତିରୁଭାଟିର ଯୁଦ୍ଧ ଚାଲିଥିଲା ଏହି ସମୟରେ କଣ ହେଲା ନା ୱାଲାଝା ଫ୍ଲେଡ୍ ଆୱେ। ବୁଝୁଛ ନା ନାଇଁ ତିରୁଭାଟିର ଯୁଦ୍ଧ ଚାଲିଥିଲା ପ୍ରାୟ ସରିବା ଦେଲେ ହାରିଯିବେ ମାନେ, ତେଣୁ ଇଏ ସବୁ କଣ ୱାଲାଝା ପଛରେ ପଡିଥିଲେ। ଚନ୍ଦା ସାହେବ ୱାଲାଝା ପଛରେ ପଡିଥିଲା, କାରଣ ଇଏ ଯେହେତୁ ଅର୍ଣ୍ଣଉଦ୍ଦିନର ପୁଅ ଥିଲା, ଇଏ ଭବିଷ୍ୟତରେ ଆ ପାଇଁ ଟେନସନ କ୍ରିଏଟ କରିପାରେ। ତେଣୁ ୱାଲାଝାକୁ ଯେତେବେଳେ ମାନେ କଣ ଇଏ ମାନେ ଫ୍ଲେଡ୍ ଆୱେ, ବୁଝୁଛ ନା, ଲୁଚିକି ଚାଲିଗଲା। ଯାଇକି କୋଉଠି ଲୁଚିଲା ନା ଜିଞ୍ଜି ଫୋର୍ଟରେ ଯାଇକି ଲୁଚିଲା। କିଏ ସେ ୱାଲାଝା। ଜିଞ୍ଜି ବୋଲି ଗୋଟେ ଜାଗା ଥିଲା ସେଠି ସେଇ ସମୟରେ କର୍ଣ୍ଣାଟକ ଏରିଆରେ, ତ ସେଠି ଗୋଟେ ଫର୍ଟ ଥିଲା, ସେଇ ଫର୍ଟରେ ଯାଇକି ଲୁଚିଲା। କିଏ ସେ ୱାଲାଝା। ତ ବର୍ତ୍ତମାନ କଣ ହେଲା ନା ପରେ ଦେଖ, in the aftermath of in the aftermath of battle of Tiruvadi, in the aftermath of battle of Tiruvadi, ତିରୁଭାଡିରେ କଣ ହେଲା, ତିରୁଭାଡି ମହମ୍ମଦ ଅଲି ଖାନ ୱାଲାଝା, ତାର ପୁରା ନାଁ ହଉଛି ମହମ୍ମଦ ଅଲି ଖାନ ୱାଲାଝା। ମହମ୍ମଦ ଅଲି ଖାନ ୱାଲାଝା, ତା ପୁରା ନାଁ ୱାଲାଝା, ମହମ୍ମଦ ଅଲି ଖାନ ୱାଲାଝା। Muhammad Khan Walaja fled to Jinji Fort. Fled to କୋଉଠିକି ରେ ଜିଞ୍ଜି ଫୋର୍ଟ, GINGEE ଜିଞ୍ଜି ଫୋର୍ଟ। ଜିଞ୍ଜି ଫୋର୍ଟରେ ଯାଇକି ଲୁଚିଲା। ଜିଞ୍ଜି ଫୋର୍ଟଟା କଣ, ଜିଞ୍ଜି ଏ ଯୋଉ ଜିଞ୍ଜିଟା କୁହାହଉଛି, ଜିଞ୍ଜି ହଉଛି ଜାଗାଟେ, ଏଟା ହଉଛି କଣ ନା ଏ ରିଜିଅନ ଇନ କର୍ଣ୍ଣାଟକୀ, କର୍ଣ୍ଣାଟକରେ ଗୋଟେ ରିଜିଅନ ଏଇଟା, କର୍ଣ୍ଣାଟକୀ ଆଣ୍ଡ କେତେ 80 କିଲୋମିଟର ଆୱେ ଫ୍ରମ୍ ଆର୍କଟ। ଆର୍କଟ ହଉଛି ରାଜଧାନୀ, 80 କିଲୋମିଟର ଆୱେ ଫ୍ରମ୍ ଆର୍କଟ। ବୁଝିଲା। ତ ଇଏ ଯାଇ କଣ କଲା, ଯେତେବେଳେ ହାରିଗଲେ ମାନେ ସବୁ ତିରୁବାଡି ବ୍ୟାଟଲ ଅଫ ତିରୁବାଡିରେ, ଇଏ ଯାଇକି ଲୁଚିଲା କୋଉଠି ବର୍ତ୍ତମାନ ଜିଞ୍ଜି ଫୋର୍ଟରେ। କିଏ ସେ, କିଏ ଲୁଚିଲା କିଏ ଯାଇକି, ଆରେ ଜିଞ୍ଜି ଫୋର୍ଟରେ କିଏ ଯାଇକି ଲୁଚିଲା, Walaja fled away, and now he got kept inside କଣ ଜିଞ୍ଜି ଫୋର୍ଟ। ଆଉ ଜିଞ୍ଜି ଫୋର୍ଟର ଗୋଟେ ବିଶେଷତା ଥିଲା ଜିଞ୍ଜି ଫୋର୍ଟର, କାରଣ ଏଇଟା ଏଇଭଳିଆ ଗୋଟେ ଫର୍ଟିଫିକେସନ ହେଇଥିଲା। ଆମେ କୁହାଯାଏ ଯୋଉଟା କହୁଛେ ଦୁର୍ଗମ୍ୟ ବା ମାନେ ଯୋଉଟା କହୁଛେ ଦୁର୍ଭେଦ୍ୟ, ଯୋଉଟା କୁହାଯାଏ ଓଡିଆରେ ଆମେ ଯୋଉଟା କହୁଛେ ଦୁର୍ଭେଦ୍ୟ, ମାନେ ଇଟ୍ କ୍ୟାନଟ ବି କନକ୍ୟୁର୍ଡ ଏନିମୋର। ଏଟାକୁ ଲୋକମାନଙ୍କ ଧାରଣା ଥିଲା ଯେ ଜିଞ୍ଜି ଫୋର୍ଟକୁ ତ କନକ୍ୟୁର କରିହବ। ଆ ପୂର୍ବରୁ ମରାଠା ମାନେ ବି ଟ୍ରାଏ କରିଥିଲେ, ବଟ୍ କନକ୍ୟୁର କରିପାରିନଥିଲେ। ବୁଝିହଉଛି। ତେଣୁ କଣ ହେଲା ନା ତେଣୁ ଆର ଗୋଟେ ରେପୁଟେସନ ଥିଲା ଯେ କଣ ଇମ୍ପର୍ଗେନେବୁଲ, ମାନେ କଣ ଅଭେଦ୍ୟ, ଯୋଉଟାକୁ ଇମ୍ପର୍ଗେନେବୁଲ। ଆଣ୍ଡ ଇଟ୍ ହାଜ କଣ ବହୁତ ମାନେ ବଡ ବଡ ୱାଲ ଥିଲା ସବୁ, ମାନେ ଲମ୍ବା ଲମ୍ବା ବହୁତ ବଡ ୱାଲ, ଉଚ୍ଚା ଆଉ ବହୁତ ଲମ୍ବା ଆଉ ଶକ୍ତିଶାଳୀ ୱାଲ ସବୁ ଚାରିପଟେ ଫର୍ଟିଫିକେସନ ହେଇକି ଥିଲା। ଆଣ୍ଡ ପ୍ରାୟ 13 କିଲୋମିଟର ବ୍ୟାପିକି ପୁରା ୱାଲ ସବୁ ମାନେ ତା ଚାରିପଟେ ଥିଲା ସବୁ। ଆଣ୍ଡ ଏଇଟା କଣ ମାନେ ତିନିଟା ହିଲକୁ ନେଇକି, ତା ପାଖରେ ତିନିଟା ହିଲ ଥିଲା, ତିନିଟା ମାନେ ପର୍ବତକୁ ନେଇକି ଏଇ ଫୋର୍ଟଟା ବନିଥିଲା। ତେଣୁ ଏଇଟା ଏତେ କମ୍ପ୍ଲିକେଟେଡ ଥିଲା ଯେ ଭିତରକୁ ଯାଇକି ମାନେ ଆକୁ ମାନେ କଣ ଜୟ କରିବା ବା ୱିନ୍ କରିବା ୱାଜ ଇମ୍ପସିବଲ। ବୁଝୁଛ ନା ନାଇଁ। ଆଉ ଇଭିନ ବି ମୋଗଲ ଏମ୍ପରର ଔରଙ୍ଗଜେବ ବି ଏଇ ମାନଙ୍କୁ କ୍ୟାପଚର କରିବା ପାଇଁ 8 ବର୍ଷ ଲଗେଇ ଦେଇଥିଲେ, ଏଇ ଫୋର୍ଟକୁ କ୍ୟାପଚର କରିବା ପାଇଁ, ମୋଗଲ ଏମ୍ପର ଔରଙ୍ଗଜେବ। ତେଣୁ ବୁଝିଛ ନା ନାଇଁ। ତେଣୁ ଏଇ ସବୁର ରେପୁଟେସନ ଥିଲା ଯେ ଏଟା ଗୋଟେ ଦୁର୍ଗମ୍ୟ ବା ଅଭେଦ୍ୟ ଦୁର୍ଗ, ଏଠିକି ତ ଏଇ କିଲ୍ଲାକୁ ତ କେହି ଆସିପାରିବେନି। ୱାଲାଝା ହଉଥିଲା ଏଠିକି ତ କେହି ଆସିପାରିବେନି ହେଲା। ତେଣୁ କଣ ହେଲା ଲେଖିଦିଅ ଟିକେ, ବେଳେବେଳେ ଜିଞ୍ଜି ଦେଖ ଏଇ ସବୁ ଯୋଉ ମାନେ ପଢୁଛନ୍ତି ଓପିଏସସିରେ କୋଶ୍ଚିନ୍ ଏଇ ସବୁ ଏରିଆରୁ ଏତେ ପକେଇ ନାହାନ୍ତି ଆଜି ପର୍ଯ୍ୟନ୍ତ, କାରଣ ଓପିଏସସି ଆଗରୁ ବହୁତ ସୁପରଫିସିଆଲ ଏକ୍ଜାମ ଥିଲା। ଓପିଏସସି ଷ୍ଟାର୍ଟିଂ ଯୋଉ ପରୀକ୍ଷା ହେଇଛି, ଗୋଟେ ପିଲା କିଛି ନ ଜାଣିଥିଲେ ବି ଦେଖିବ କାହା ନାଁ ତ କହିବା କଥା ନୁହଁ, ବହୁତ ପିଲା ଦେଖିବ ଅପସନାଲ ଘୋଷିକି ପାଇଯାଉଥିଲେ। କାରଣ କଣ ପାଇଁ ନା ଜିଏସପିଏସ ର ବହୁତ ସୁପରଫିସିଆଲ ଲେଭେଲର ପଚାରୁଥିଲେ, ଟିକେ ଟିକେ ବି ପିଲା ଖାଲି ଯୋଉ ବହି ମିଳୁଛି କଣ କିରେ ସେଟା, ଯୋଉ କମ୍ପାଇଲେସନ ବହି ପଢିକି ବି ତାକୁ ପଢିକି ଯାଇକି ଫିଲ୍ମ ପାସ୍ କରି ଯାଉଥିଲା। ଯାହାର କୋଟା ଫୋଟା ଅଛି ତ ଛାଡ, ତାର କିଛି ଦରକାର ନାହିଁ, ଆରାମରେ ତାର କ୍ଲିୟର ହେଇଯିବ। ତେଣୁ କରିକି ଯୋଉ ଅପସନାଲ ବସିକି ଅପସନାଲ ଯଦି ଗୋଟେ ଭଲ ମାର୍କ ଆସିଲେ ପିଲା ସିଲେକ୍ସନ ହେଇକି ଅଫିସର ହେଇକି ବସୁଛନ୍ତି ବର୍ତ୍ତମାନ। ଏତେ ୱେଟ୍ ନଥିଲା ବିଜର, କିନ୍ତୁ ଯେହେତୁ ବର୍ତ୍ତମାନ ଚେଞ୍ଜ କରୁଛନ୍ତି ଆସ୍ତେ ଆସ୍ତେ, ପ୍ରତିବର୍ଷ ଏକ୍ଜାମ ହଉଛି, ଡେପ୍ଥ ଆସ୍ତେ ଆସ୍ତେ ବଢଉଛନ୍ତି। ତେଣୁ ସେଇ ଆଖି ଆଗରେ ନଜର ରଖିକି ଯେହେତୁ ତମେ ମାନେ ଆର ବର୍ଷ ପରୀକ୍ଷା ଦବ, ତେଣୁ ଏଗୁଡାକ ଆମକୁ କରିବାକୁ ପଡୁଛି ଭଲ ଟିକେ ହେଲା। କାଳେ ଯଦି ଏ ଭିତରୁ କୋଶ୍ଚିନ୍ ପଚାରିବେ କାଳେ ଯଦି, ତେଣୁ ଆମେ ସେଇ ଅନୁସାରେ ଡିଟେଲିଂରେ ପଢୁଛନ୍ତି। ବୁଝୁଛି। ନହେଲେ ଆଗରୁ ଷ୍ଟାର୍ଟିଂରୁ ଦେଖୁ ଏ ଭିତରୁ କୋଶ୍ଚିନ୍ କିଛି ଆସୁନଥିଲା, ମାନେ ପକଉନଥିଲେ, ଇଆଡ଼ିକି ଆସୁନଥିଲେ ଟୋଟାଲି। ସେ 1857 ସେଇ ଆଡୁ ପଚାରୁଥିଲେ, ଇଆଡ଼ିକି ଆସୁନଥିଲେ। ତେଣୁ ଯଦି ବାଇଚାନ୍ସ ମଝିରେ ଗୋଟେ କୋଶ୍ଚିନ୍ ପକେଇ ଦଉଥିଲେ, କିନ୍ତୁ ଏତେ କୋଶ୍ଚିନ୍ ଆସୁନଥିଲା। କିନ୍ତୁ ବର୍ତ୍ତମାନ ଆମେ କଣ କରିବା ନା ସବୁରା ଡିଟେଲିଂରେ ପଢିବା, ଯେହେତୁ କୋଶ୍ଚିନ୍ ଦିନ କମ୍ପ୍ଲିକେଟେଡ ହେଲାଣି, କୋର୍ସ ବି ଚେଞ୍ଜ କରିବାର କଣ ପ୍ରପୋଜାଲରେ ସେମାନେ ରହିଲେଣି। ତ
ତେଣୁ ସବୁ ଜିନିଷକୁ ଟିକେ ଭଲସେ ନ ପଢ଼ିଲେ ଆମେ ହଇରାଣ ହେଇଯିବା। ତେଣୁ ଆମକୁ ଟିକେ ଭଲରେ ଡିଟେଲିଂରେ ସବୁ ଅଣ୍ଡରଷ୍ଟାଣ୍ଡିଂ ଦରକାର ହେଲା। ବର୍ତ୍ତମାନ ଦେଖିବା ଜିଞ୍ଜି ପୋର୍ଟର କ'ଣ ହେଇଥିଲା। ଜିଞ୍ଜି ପୋର୍ଟରେ ଯାଇକି ୱାଲାଜା ଲୁଚିଛି ବର୍ତ୍ତମାନ ଜିଞ୍ଜି ପୋର୍ଟରେ, ବୁଝୁଛି। ତେଣୁ ଏ ଯେଉଁ ଜିଞ୍ଜି ପୋର୍ଟକୁ କ'ଣ କୁହାଯାଉଥିଲା ନା, ଲେଖିଦିଅ ଏଠି, ଜିଞ୍ଜି ପୋର୍ଟ ଇଜ୍ ନୋନ୍ ଫର୍ ଇଟ୍ସ ଫର୍ଟିଫିକେସନ୍। ଏ ଲେଖିଦିଅ ଜିଞ୍ଜି ପୋର୍ଟ ଜିଞ୍ଜି ପୋର୍ଟ ଇଜ୍ known for its କ'ଣ, for its fortification। Gingy Fort is known for its fortification and had the reputation of being impregnable ମାନେ ଯୋଉଟା ଅଭେଦ୍ୟ ଯୋଉଟା କହୁଛି ଦୁର୍ଗମ, impregnable। It has high walls spanning ଏତିକି 13 କିଲୋମିଟର, spanning 13 କିଲୋମିଟର and spread across 3 hills ହେଲା, 3 hills। इवन कुहाଯାଏ कि मुगल एम्पायर औरंगजेब इवन had taken मुगल एम्पायर औरंगजेब had taken even 8 years to capture this fort। ବୁଝିହେଲା। 8 ବର୍ଷ ଲାଗି ଯାଇଥିଲା କାହାକୁ, औरंगजेब भी 8 ବର୍ଷ ଲାଗି ଯାଇଥିଲା। କିନ୍ତୁ फ्रेंच माने जेहेतु युद्ध नीति बहुत ट्रेंड थिले आ बहुत अत्याधुनिक से समय आधुनिक बहुत आधुनिक उपकरण माने यूज करथिले, तेणु एमाने कोन कले ना गोटे दिन रे आ ओडे देले फोर्ट। तेणु फ्रेंच टीम कोन कला ना सीज्ड and captured the Gingy fort। French team besieged, BESSEIGED, the verb form है, besieged and captured the Gingy fort, okay, on कहते 11 सेप्टेम्बर 11 तारीख दिन है 11 सेप्टेम्बर 1950 मसीहा, बुझेगा 1950 मसीहा और 11 सेप्टेम्बर रे कौन है कैप्चर कले। एटा को कहला बैटल ऑफ जिंजी केते ना 1750 मसीहा बुझा पड़ला। अरे बुझा पड़ला, हाँ ये सब क्लियर हला। हां सर। बर्तमान कोन हला, अरे बैटल चली थोड़ी खाली वाला साइड टीम आसे पुणी टीम आसबे ना। तेणु बर्तमान ब्रिटिश ईस्ट इंडिया कंपनी नासिर जंग भी आसते। तेणु ब्रिटिश ईस्ट इंडिया कंपनी टीम रे किए ब्रिटिश ईस्ट इंडिया कंपनी को नासिर जंग। तुम कह सर बर्तमान तो फ्रेंच वाला काफी जितुन, तो ब्रिटिश लोक मैंने केमी फ्रेंच मैंने हारीगले। कारण हूँ रॉबर्ट क्लाइव आसनी, बुझे तो रॉबर्ट क्लाइव बर्तमान आसी नहीं पारन। तेणु स्टार्टिंग फ्रेंच मैंने बहुत डोमिनेटिंग थे, कारण डुप्लेक्स था पाखे जो जमी डुप्लेक्स चलीगला रॉबर्ट क्लाइव आसला तो पलटा उल्टी गला, फ्रेंच मैंने वीक हो गले, ये बहुत स्ट्रंग है। देखा स्टार्टिंग खाली फ्रेंच जितुची, सब फ्रेंच मैंने जीति चलते चारिड़े। बैटल ऑफ जिंजी 1750। देखो ये कौन है ना, आपको सपोर्ट करने वाला जाओ को आसगले टीम अन्य टीम रे किए से बैटल कहूँ ब्रिटिश ईस्ट इंडिया कंपनी, ब्रिटिश EIC आउ किए करे टीम आउ किए वाला टीम रो एंड आउ किए से
अरे वाला टीम रे किए सब नासिर जो नासिर जंग नासिर जो नासिर जंग ये दी जण आसी गले कोन केम टू जिंजी टू सपोर्ट वाला जा केम टू जिंजी टू सपोर्ट वाला जा सपोर्ट वाला जा बुझुछि किंतु कहला कोन ना कि माने किछ कर पाले हारि गले यार फ्रेंच ईस्ट इंडिया कंपनी हारे अपर हैंड ओवर ब्रिटिश ईस्ट इंडिया कंपनी तो एठी कोन थिला ना फ्रेंच ईस्ट इंडिया कंपनी कोन करला फ्रेंच टीम ओन द वार फ्रेंच टीम कोन करले ना वाज इन अपर हैंड वाज इन अपर नो ओन द वार वाज इन अपर हैंड एमाने अपेक्षा खबर एमाने कोन एमाने जितिले केसे फ्रेंच टीम जितला बर्तमान तेणु कौन है यही समय कौन है ना डुप्लेक्स जान जो डुप्लेक्स तार महान मान डुप्लेक्स जहाँ रॉबर्ट क्लाइव देहा बुझु ना डुप्लेक्स प्रथम आरंभ करता तार से रॉबर्ट क्लाइव स्टार्ट कला तो डुप्लेक्स महान चालाक लोकड़ा थिला माने चालाक ने कृत्रिमा लोकड़ा थिला माने कौन कला ये लोकड़ा ना नासिर जंग रो गोटे माने कोन माने नासिर जंग तांको टीम रो माने जो खाली एटा टीम थिला तांको अनेक लोक भी तांको साइड रे थिले ना तांको पट गोटे लोक को कोन कला ना ब्राइब दे की आपट को नै आसी आपटिया कर दिला ब्राइब दे की केसे डुप्लेक्स अब ता थोड़े ताको मर्डर कला का नासिर जंग देखो एटा कोन কথা बोले देखो by trick duplex brought a supporter of Nasir Jung to his side by trick duplex brought a supporter of Nasir Jung ହେଲା to his side to his side so Nasir Jung was killed by his supporter so Nasir Jung was killed by his supporter ये जो supporter ता जो आस्थिला ता से केता कोन विश्वासघातकता करबा कथा कोन supporter केते on 16 December 1750 on 16 December 1750 2 डिसेंबर के 1750 on 16 डिसेंबर 1750 हैला तो बर्तमान कला नाउ मुजाफर जंग बिकेम द नवाब ऑफ कोन तो नासिर जंग चली गला आउ तो केही नाही बर्तमान मुजाफर जंग बसला नाउ मुजाफर जंग बिकेम व्हाट नाउ मुजाफर जंग became the Nawab of Hyderabad. Became the Nawab of Hyderabad. Became the Nawab of कौन Hyderabad. तो बर्तमान कौन है देखो सो मुजाफर जंग बर्तमान जते मुजाफर जंग नवाब हैदराबाद रही गला से भी तो किछ दबो माने खुशी ही कोन देला फ्रेंच वाला किछ दबो तनु ये कोन कला ना पंडिचेरी आ मुसलीपट्टनम टाउन पाखा पाखी माने गुडा टेरिटोरी को तांको गिफ्ट कर देला कागो फ्रेंच ईस्ट इंडिया कंपनी सो मुजाफर जंग बर्तमान कोन कला सो मुजाफर जंग gave territories near कौन near Pondicherry and Mosulipatnam town to French East India Company French EIC हैला EIC माने कोन करे ईस्ट इंडिया कंपनी हां फ्रेंच ईस्ट इंडिया कंपनी फ्रेंच EIC बा फ्रेंच ईस्ट इंडिया कंपनी and ता सहित and
and कौन देला and केते खुशी केते 5 लाख होला rupees 5 lakh to French East India Company French East India Company and troops ହେଲା troops is देला ट्रुप को प्रत्येक को कौन 5 लाख लेखा देला ता सहित डुप्लेक्स को अलगा 20 लाख देला and 20 lakh and कौन 20 लाख रुपीस क्या देला करे डुप्लेक्स को रुपीस टू डुप्लेक्स and several jaggers 20 lakh rupees and several jaggers to duplex several jaggers क्या टू डुप्लेक्स बुझेला तेणु ये सब देला तापर आहुरी पुणी कौन सेतिकरे भी काम सरेनी पुणी आहुरी कौन हला ना देखो ता सहित डुप्लेक्स को कौन माने कर देले वर्तमान and duplex was made honorary governor and duplex was made honorary governor honorary governor of कौन मुगल dominions on the east coast honorary governor of कौन मुगल empire बा मुगल डोमिनियंस मुगल नहीं मुगल डोमिनियंस जहाँ भी तो हैदराबाद फाइव विद्रोह सबुड़ा कौन मुगल मान अंडर थिला ना अवश्य ताकर सेंट्रल होल्ड कमी गलानी तथापि तो तांका अंडर अछि मुगल डोमिनियंस ऑन द ईस्ट कोस्ट माने पटसामा पट साइड ऑन द ईस्ट कोस्ट बे ऑफ बंगाल होला ईस्ट कोस्ट बुझेला त माने कोठ को जाए फ्रॉम रिवर कृष्णा टू कन्याकुमारी फ्रॉम रिवर कृष्णा टू कन्याकुमारी ओके फ्रॉम रिवर कृष्णा टू कन्याकुमारी तेणु डुप्लेक्स को वर्तमान माने डुप्लेक्स तो वर्तमान सुने पे सुहागा तो मान जानिछ सब धर्म सहीबनी ना बुझियो ना नहीं एते कारनामा करके से जो धर्म संपत्ति लुंठन करके माने जहाँ अवस्था करथिला सब रही तेणु कौन है किंतु कथा है सब कथा तो है वालासा गला कुआरे फटक जिंदी तो अख्तियार कले ता भीतर तो नथिला ताले वालासा पळेला कुआरे ताले वर्तमान क्वेश्चन आसिला जे वालासा कुआरे गला वर्तमान एते सब घटना घटी गला हम जाने जो एपर्न एमिति हला ताले सब ताले वालासा पुणी गला कुआरे वर्तमान क्वेश्चन है वेयर इज वालासा कोठी वालासा वर्तमान कोठी क्वेश्चन मार्क सब तो हला वालासा कोठी बुझिछ ना तेणु कौन है ना वालासा जाकि कोठी अछि ना त्रिचिनापल्ली रे जेतल देखिला फिट ऑफ जिंजी फट रे अवस्था असंभाल लानी सेठू से लुचिकी पळेछि कोठी जाकि अछि त्रिचिनापल्ली रे कोठ देखो वालासा कोन करछि तापरे वर्तमान वालासा कोन करछि देखो जाकि वालासा ड्यूरिंग द बैटल ऑफ जिंजी during the battle of Jinji कौन है ना वालाझा ता पुराना कौन खाली वालाझा लेको पुराना के लेको पुराना कौन के तार मोहम्मद ता पुराना कौन वालाझा मोहम्मद अली खान वालाझा कौन करिछि ना वालाझा फ्लेड टू त्रिचिनापल्ली कोडी त्रिचिनापल्ली जने महान व्यक्ति जन्म होइथिले इंडिया तो कौन ताका नांगरे त्रिचिनापल्ली कोडी और त्रिचिनापल्ली कोडी मो तिरुचिरापल्ली जोड़ा कहउछन त्रिचिनापल्ली कोडी तमिलनाडु रे के जन्म होइथिला सेठी कार कहा जन्म जगह सेटा डॉक्टर सी भी रमन
ଦେଖ ଫ୍ଲାଇଟ୍ ଟୁ ତ୍ରିଚିନାପଲ୍ଲୀ, ତ ତ୍ରିଚିନାପଲ୍ଲୀ ଯାଇକି ଲୁଚିଛି। ତେଣୁ ବର୍ତ୍ତମାନ କ'ଣ ହେଲା, କିନ୍ତୁ କଥା ହେଲା ଏଇ ସମୟରେ କ'ଣ ଆସିଲା ନା, ଏଇ ସମୟରେ ନ୍ୟୁଜ୍ ଆସିଲା କ'ଣ, ଏଇ ସମୟରେ ଆଉ ଗୋଟେ ଦୁଃଖର ଘଟଣା ଘଟିଲା। ନ୍ୟୁଜ୍ ଆସିଲା କ'ଣ ଯେ ମୁଜାଫର ଜଙ୍ଗ ବର୍ତ୍ତମାନ ହାଇଦ୍ରାବାଦର ନବାବ କିଏ ହେଇଥିଲା? ଆରେ ହାଇଦ୍ରାବାଦର ନିଜାମ କିଏ ବର୍ତ୍ତମାନ? ଆରେ ହାଇଦ୍ରାବାଦର ନବାବ କିଏ, ନିଜାମ କିଏ ବର୍ତ୍ତମାନ? ତମମାନେ ସମସ୍ତେ ଅଛ ନା ପଳେଇ ଗଲଣି? ଆରେ ହାଇଦ୍ରାବାଦ ନବାବ ବର୍ତ୍ତମାନ କିଏ ଅଛି? ବର୍ତ୍ତମାନ ମାନେ ଏଇ ଯୋଉ ପଢୁଛନ୍ତି ଆମେ, କିଏ ବର୍ତ୍ତମାନ? सर मुजाफर କିଏ? मुजाफर ମୁଜାଫର ଜଙ୍ଗ। କେହି କିଛି କହୁନା କ'ଣ ପାଇଁ? ମୁଜାଫର ଜଙ୍ଗ। आगे ତା ମୁଜାଫର ଜଙ୍ଗ ବର୍ତ୍ତମାନ ହାଇଦ୍ରାବାଦର ନବାବ ଅଛି। ତ ଏଇଠୁ ନ୍ୟୁଜ୍ ଆସିଲା କ'ଣ ଯେ ମୁଜାଫର ଜଙ୍ଗ ଯୋଉ ଆଫଗାନ ୱାର ହେଲା, ଆଫଗାନ ମାନେ ହେଇଥିଲା ଆଙ୍ଗ୍ଲୋ ଆଫଗାନ ୱାର ହେଇଛି, ଆମେ ପଢିବା ଆପରେ ମୁଁ କହିବି କେତେ। ଆଙ୍ଗ୍ଲୋ ଆଫଗାନ ୱାର ବି ହେଇଥିଲା, ସେଇ ସମୟରେ ୱାଲା ଶାହ ଯାଇଥିଲା ତାଙ୍କ ସହିତ ଲଢିବା ପାଇଁ ବ୍ରିଟିଶ ସହିତ। ଏ ବ୍ରିଟିଶ ସହିତ କହୁଛି ମାନେ ୱାଲା ଶାହ କହୁଛି, କିଏ? ମୁଜାଫର ଜଙ୍ଗ। ମୁଜାଫର ଜଙ୍ଗ ନା ଆଫଗାନଙ୍କ ସହିତ ଗୋଟେ ଯୁଦ୍ଧ ହେଇଥିଲା, ୱାର ହେଇଥିଲା ହେଲା। ତ ଆଫଗାନ ସହିତ ହେଲା ପରେ କ'ଣ ସେଇଥିରେ ସେ କ'ଣ ମାନେ ହାରି ଯାଇଥିଲା, ମାନେ ତାକୁ ମାରି ଦେଇଥିଲେ ସେଇଠି। ତ ଏଇ ନ୍ୟୁଜ୍ଟା ଆସିଲା। ନ୍ୟୁଜ୍ ଆସିଲା ବର୍ତ୍ତମାନ କ'ଣ, ତ ବଟ୍ ନ୍ୟୁଜ୍ କେମ୍ କ'ଣ ଦେଖ, ବଟ୍ ନ୍ୟୁଜ୍ କେମ୍ ଏଇ ସମୟରେ ବର୍ତ୍ତମାନ ନ୍ୟୁଜ୍ କେମ୍ କ'ଣ ହେଲା ନା ମୁଜାଫର ଜଙ୍ଗ had gone to fight କ'ଣ କୁହାଯାଇଥିଲା, had gone to fight against Afghan, has gone to fight against Afghan ହେଲା, gone find and he was killed in the battle of କ'ଣ Lakhiredipalli pass ହେଲା, Lakhiredipalli pass and against Afghan he was killed, said he was killed in the battle of Kongre Lakhiredipalli pass ହେଲା, ବ୍ୟାଟଲ୍ ଅଫ୍ Lakhiredipalli pass। ଦେଖ ଏଇଟା ବେଳେ ବେଳେ ପଢିବ, ଓପିଏସସି ବାଲା ଏତେ ଭିତରକୁ ଯାଇକି ପଚାରି ନାହାନ୍ତି ଏପର୍ଯ୍ୟନ୍ତ। ଆମେ ଲେଖି ଦଉଛେ, ଇନ୍ କେସ୍ ଯଦି ପଚାରିଲେ ଆମର ଭୁଲ ହବନି, କାରଣ ଏବେ ଟିକେ ଡେପ୍ଥକୁ ଗଲେ, ଯଦି ଡେପ୍ଥକୁ ବି ଗଲେ ଆମକୁ କିଛି ଭୁଲ ପ୍ରୋବ୍ଲେମ ହବନି। ତେଣୁ ୱାଲା ଅଛି ଯୋଉ ମୁଜାଫର ଜଙ୍ଗ ଏଇଠି ମରିଥିଲା, ଏଇଟା ଡେଥ୍ ହେଇଥିଲା Lakhiredipalli ପାସ୍ ପାଖରେ, ବ୍ୟାଟଲ୍ ଅଫ୍ Lakhiredipalli ପାସ୍। ବ୍ୟାଟଲ୍ ଅଫ୍ Lakhiredipalli ପାସ୍ରେ ଆଫଗାନ ସହିତ ଲଢ଼େଇ କରୁଥିଲା, ସେତେବେଳେ ତାର କ'ଣ ପ୍ରାଣ ତ୍ୟାଗ କଲା ସିଏ। ତେଣୁ କ'ଣ ହେଲା, ତ ଯେତେବେଳେ ମୁଜାଫର ଜଙ୍ଗ ଗଲା, ତ କ'ଣ ହେଲା ନା ନାସିର ଜଙ୍ଗର ଆଉ ଗୋଟେ ପୁଅ ଥିଲା, ଯାହା ନାଁ ହଉଛି ସଲାବତ ଜଙ୍ଗ। ତାକୁ ବର୍ତ୍ତମାନ କ'ଣ କରିଦିଆଗଲା, ବର୍ତ୍ତମାନ ନବାବ। ତାପରେ ବର୍ତ୍ତମାନ କ'ଣ ହେଲା, ମୁଜାଫର ଜଙ୍ଗ ରହିଲାନି ଆଉ। ମୁଜାଫର ଜଙ୍ଗ ପରେ କିଏ ବର୍ତ୍ତମାନ ବନିଲା ଦେଖ, ମୁଜାଫର ଜଙ୍ଗ ଚାଲିଗଲା, ତ ତା ଜାଗାରେ ବର୍ତ୍ତମାନ କିଏ ଆସିଲା, ତ ନାଓ ସଲାବତ ଜଙ୍ଗ ହେଲା, was made the Nizam of Hyderabad, the Nizam of Hyderabad। আচ্ছা, সলাবত জং পুনি কিଏ? সলাবত জং was the son of Asaf Jawan and younger brother of Nasir Jung। বুঝিহଉଛି সলাবত জং কিଏ ସେ ନା, ସଲାବତ ଜଙ୍ଗ ହଉଛି କିଏ ସେ ନା, was the son of Asaf Jawan, was the son of କ'ଣ, son of Asaf Jawan and କ'ଣ, younger brother of Nasir Jung, brother of Nasir Jung, younger brother of Nasir Jung ହେଲା। ତେଣୁ ଇଏ କ'ଣ କଲା ନା, ବର୍ତ୍ତମାନ ଫ୍ରେଞ୍ଚ ମାନଙ୍କୁ ଇଏ ବନିଲା, ଫ୍ରେଞ୍ଚ ମାନ ତ ସୁନା पे सुहागा ଚାଲିଛି ବର୍ତ୍ତମାନ। ପୁଣି ଫ୍ରେଞ୍ଚ ମାନଙ୍କୁ ଇଏ ଖୁସି, ଇଏ ନବାବ ହେଇଗଲା, ଇଏ ଖୁସି ହେଇକି ଫ୍ରେଞ୍ଚ ମାନଙ୍କୁ ପୁଣି ଦେଇଦେଲା। ଦେଖ ନାଉ ସଲାବତ ଜଙ୍ଗ ଗ୍ରାଣ୍ଟେଡ, ନାଉ ସଲାବତ ଜଙ୍ଗ granted the French
द फ्रेंच कौन देला फ्रेंच मानू किए द एरिया इन आंध्रस नोन एज द नॉर्दर्न श्रीकार्स द एरियाज इन आंध्रस the areas in andhras areas in andhras कौन known as कौन करे known as northern श्रीकार्स northern श्रीकार्स नॉर्दर्न श्रीकार्स है नोन एज नॉर्दर्न श्रीकार्स नॉर्दर्न श्रीकार कौन ना बर्तमान आंध्र प्रदेश 4 डिस्ट्रिक्ट आसुची बर्तमान आंध्र प्रदेश अछि तार 4 डिस्ट्रिक्ट एरिया रे आसुची तो नॉर्दर्न श्रीकार कहउची कौन ए 4 डिस्ट्रिक्ट के किए एटा होची कौन ना मुस्ताफानगर येल्लोर तापर राजमुंदरी JAH राजमुंदरी तापर चिक्काकोल COL चिक्काकोल हैला ये सब थी ये होची कौन नॉर्दर्न शिकार एटू हम कहै छै नॉर्दर्न शिकार कहै छै एउडा तो ई सब एरिया गुडा के दे देला सलाबत अली खान काऊ दे देला रे सॉरी सलाबत जन काऊ दे देला सब अरे सलाबत जन काऊ दे देला फ्रेंच मानक हैला तेणु कौन हैला ना बर्तमान तो ठीक अच्छे ये सब घटना जमी घटला किंतु बर्तमान जेतु जाकी वाला झा कोठलुची जे रे वाला झा कोठलुची जे हां तिरुचिरापल्ली बर्तमान फ्रेंच टीम कौन गला ना जाकी बर्तमान पहुंचला कोठी तिरुचिरापल्ली पाखरे फ्रेंच टीम में तो बर्तमान सोने पे सुहागना सब पाई चली बर्तमान तो बर्तमान कौन है देख बर्तमान नाउ फ्रेंच टीम कौन कला नाउ फ्रेंच टीम सीज कला क्या सीज द त्रिचुनापल्ली फोर्ट सीज द त्रिचुनापल्ली फोर्ट है त्रिचुनापल्ली फोर्ट इन केते इन जुलाई केते 1751 इन जुलाई 1751 बुझा पड़ला तो बोथ वालाझा हिज आर्मी एंड ब्रिटिश ईस्ट इंडिया कंपनी जी ताको कोन हेला माने ताको सपोर्ट करे को आस्थिले वालाझा माने सपोर्ट करे को आस्थिले कान से ब्रिटिश टीम रो वालाझा तो जोन आसीथिले से सब कोन ता भीतर ट्रैप हे गले ए त्रिचुनापल्ली फोर्ट पाखर तो बोथ वालाझा his army and British EIC British East India Company भी आर्मी आस्थिले ना आर्मी who came to support him तो कौन है ना माने was trapped inside this fort को fort त्रिचुनापल्ली fort support him was trapped but were trapped inside the fort were trapped inside this fort बुझेला तो वर्तमान कंडीशन हला कोन देखो बर्तमान कंडीशन हला कोन देखो जे जे वाला जे जे लुचि थिला रीजनेबल फोर्ट त फ्रेंच वाला चलले सेठी तांको ये करिया फ्रेंच टीम चलला जते बेले पहुंचले सेठी बर्तमान देखा गला जे माने ब्रिटिश वाला भी सपोर्ट करे वाला जाको सपोर्ट करे आछथि ता सहित वाला झार ता निज आर्मी एमा सब अछथि तो देखा गला जे सेठी कोन मतलब फ्रेंच वाला जे भारी पड़ले तांको ऊपर तो ये सब ट्रैप हेक रहले भीतर फोर्ट भीतर सब रहले के से जते ब्रिटिश वाला भी आस्थिले वाला झार आर्मी वाला जा सब ट्रैप हेक रहले तो यही समय गोटे घटना घटिला जोटी इतिहास पलटिला यही समय एमती गोटे घटना घटिला जोटी इतिहास पलटिला फ्रेंच मान जय यात्रा पूर्ण सीधा पड़ा कौन से
गोटे लोक थिला ब्रिटिश ईस्ट इंडिया कंपनी रो जो आर्मी थिले बा तांकर जो ऑफिसर्स मान तांको भितर थिले ना जाइथिले सेठी गोटे लोक थिला जा ना होची रॉबर्ट क्लाइव। एठी ब्रिटिश टीम रो गोटे लोक जे भी आ भितर बंदी हेकी थिला का भितर फोर्ट त्रिचनापल्ली फोर्ट भितर। तेणु वर्तमान कौन है जो लोकटा थिला जाना होची रॉबर्ट क्लाइव मुझे तो कहती सी डुप्लेक्स वाला ये भी काफी चालाक लोकटा माने माने चालाक माने इन नेगेटिव सेंस माने माने कोन कारनामा करिवर एक्सपर्ट है सब क्रिमिनल माइंड हैला। तो रॉबर्ट क्लाइव कौन कला मैनेज टू एस्केप फ्रॉम त्रिचनापल्ली फोर्ट। तेणु कौन कर समय ना बट रॉबर्ट क्लाइव देखो ये बट रॉबर्ट क्लाइव managed to escape from त्रिचनापल्ली। त्रिचनापल्ली त्रिचनापल्ली फोर्ट है ये कौन कला ना खसिकी पळै आसला केसे ये करे अरे केसे रॉबर्ट क्लाइव एंड रीच्ड कोडी कोडी पहुंचला रीच्ड फोर्ट सेंट डेविड अटा फोर्ट सेंट डेविड कार अरे फोर्ट सेंट डेविड कार ब्रिटिश ब्रिटिश मान कोडी अछि को जगह थिला एटा अरे को जगह थिला अरे फोर्ट सेंट डेविड कोड थिला देखो जो दिन जहाँ पढ़ा होछ भला पढ़िबो कोड थिला कैडलर रे हला। तेणु सेठी एक लुची की सेठू बाहर की त्रिचनापल्ली बाहर जाई कैडलर रे पहुंचला कैसे ठीक रे ये रॉबर्ट क्लाइव कहानी कौन होला देखो तापर जेतरा जाई वर्तमान कोठी पहुंची छी ना फोर्ट सेंट डेविड पाखा जाई पहुंचला हला। तेणु तेणु बर्तमान फोर्ट सेंट डेविड पाखे सब ब्रिटिश ऑफिसर्स मान अछंती भारी पड़ी करबा कोन डुप्लेक्स तो मानुनी कि सब माने हमर अवस्था खराब कर सलानी करबा कोन बुझे त तेणु आगर किछि गोटे आगु किछि आइडिया सब माने संध्या नै बसछंती कोठी फोर्ट सेंट डेविड रे डुप्लेक्स खाइगला वर्तमान प्रेसिडेंट माने चारिडे वर्तमान तार हा जय जयकार चली चारिडे मैनेज करनो चारिडे जीती चली वर्तमान से तो करबा कोन तो रॉबर्ट क्लाइव सेठू जाई खसी आसी पहुंच गला सेंट डेविड रे। रॉबर्ट क्लाइव तांगो प्रपोजल देला रॉबर्ट क्लाइव इस क्लर्क पोजीशन थिला ब्रिटिश इंडिया कंपनी रो क्लर्क पोजीशन थिला बहुत छोट पोजीशन थिला तार कि ताके जान नथिले किंतु रॉबर्ट क्लाइव कोन कला ना गोटे प्लान प्रेजेंट कला समस्त आगे तो ऑफिसर थिले तो वर्तमान कोन कला देखो वर्तमान ए समय कोन है देखो तापर कोन है ना ए सीधा चाहि पहुंचला ए समय ना एट फोर्ट सेंट डेविड कोन है ना ब्रिटिश EIC was looking for a way out ब्रिटिश EIC was looking for a way out हला way out पर रास्ता खोज कैसे माने तो way out of this terrible situation this terrible situation बुझेला तो माने जो ऑफिसर मान थिले सब सेंट डेविड रे कहले केमिति कोन सिचुएशन केमिति बाहरिबा सब हमर त्रिचनापल्ली फोर्ट रो ऑफिसर्स माने हमर सब सैन्य मान सेठी बंदी वर्तन अछि करबा कोन हला। एई समय रॉबर्ट क्लाइव गोटे प्लान देला मान रॉबर्ट क्लाइव मान गोटे प्लान देला सब मैंने कहले देखो सब तो कथा करि देखि सला होउनी हो ये छोटो माने ऑफिसर रे छोटो कर्मचारी हो गोटे कहूची सुनिबा देखबा कोन कहूची तने समस्त को प्लान को सुनिले कोन ये कहबा चाहूची तो रॉबर्ट क्लाइव कोन कला रॉबर्ट क्लाइव presented a plan क्या plan in front of कौन senior officers in front of senior officers of British EIC of कौन British EIC जो प्लान देला ताने कौन रॉबर्ट क्लाइव कहला वर्तमान कौन जे से कहला वर्तमान कौन करिया देखो ये कहला देखो
किए मनकर रॉबर्ट क्लाइव बर्तमान कहला देख बर्तमान चंदा साहेब जाइए बर्तमान कौन चंदा साहेब जाइए बर्तमान सेठी कोठी की अरे चंदा साहेब बर्तमान कोठी जाइए फ्रेंच मान सहित फ्रेंच टीम तो जाइए सेठी बर्तमान घेरू कर कोठी घेरू कर त्रिचिनापल्ली फोर्ट रे तेणु चंदा साहेब भी ता सहित जाइए सेठी कि जिनस नहीं जाइए आर्मी फार्मी नहीं सेठी जाइए बर्तमान एमाने कौन कहले कहले यही समय बर्तमान जो प्रकृष्ट क्षेत्र में आर्कट को जाइए कैप्चर करवा कारण चंदा साहेब तो बर्तमान जाइए सेठी ना बर्तमान आर्कट रे कहीं ना बर्तमान आर्कट रे जाइए कैप्चर करवा ये प्लान कला से सेठी था त्रिचिनापल्ली था बर्तमान आर्कट को कैप्चर करवा तेणु बर्तमान कौन है देख कारण पाखे सोल्जर भी नथिले मात्र 500 सोल्जर नहीं आर्कट को कैप्चर करा गला कहीं ना चंदा साहेब सेपटे फ्रेंच वाला भी सेठी बर्तमान समय तो एरोप्लेन ना ये दांगिना पलि आसवे टाइम तो लगे ना से आसला बेले ये हूँ केते मसीहार कथा 1751 मसीहार कथा आ से थोड़ी एत जिन सब ठीक थिला तो टाइम लगे आसी पहुंचा तेणु कौन है देख जो बर्तमान कौन है ब्रिटिश आईसी जाकि माने कौन जो प्लान देला प्लान मुताबिक कौन हम ना रॉबर्ट क्लाइव कहला बर्तमान रॉबर्ट क्लाइव mentioned that कौन mentioned that चंदा साहेब बर्तमान कोड़ी जाए चंदा साहेब had left आर्कट कौन छाड़ी लेफ्ट आर्कट मान कोड़ी जाए लेफ्ट आर्कट inadequately डिफेंडेड माने कहर उद्देश्य है माने जदि चंदा साहेब तार किसी आउ जो सैन्य सामान लेकिन सेठी पलि जेठी बेसी लोक ना बेसी सैन्य ना बर्तमान तो यही मौका आम कौन करवा बर्तमान अटाक करवा तेणु ये कौन कले प्लान कले बर्तमान रॉबर्ट क्लाइव प्लान कला बर्तमान आम कौन करवा ना दे प्लान टू कैप्चर आर्कट विथ ए स्मॉल फोर्स है रॉबर्ट क्लाइव planned to capture Arcot कौन Arcot with कौन स्मॉल फोर्स अल्प फोर्स नहीं कौन करे रॉबर्ट क्लाइव कौन अटैक्ड एंड कैप्चर आर्कट कौन जस्ट 500 सोल्जर्स रॉबर्ट क्लाइव attacked and captured Arcot को कार कैपिटल के captured Arcot with just 500 soldiers just 500 soldiers है जब कैप्चर कला तो सेठी कौन ये आर्कट को कैप्चर कले पाखे रास्ता ना से कहले ठीक अच्छे आम एपटू छाड़ तुम सब छाड़ है नाउ द सीज वाज इवेंचुअली लिफ्टेड नाउ द सीज पूरी सीज होता जो अरे त्रिचिनापल्ली फोर्ट जो सीज होता नाउ द सीज वाज इवेंचुअली lifted and the table कौन है टर्न इन अप्रैल 1752 फ्रेंच had to surrender बुझा पड़ा बर्तमान कौन करिया जेतु एठी आसी आर्कट को कैप्चर करने रास्ता नहीं चंदा साहेब तो इनके दरकार ना तेणु जेहेतु सब फ्रेंच वाला कहले हो ठीक अच्छे आम तुम लिफ्ट कर छाड़ आम एपटू कौन उठाऊ आम सैन्य सामान आम नहीं जाऊँ तेणु बर्तमान कौन है यही समय कौन है ना जिते बेले एपट को ये कैप्चर कर माने आर्कट को कैप्चर करने तो चंदा साहेब यही समय कौन है काले किसी कौन प्रोब्लेम भाविकी ये पलैला कौटी होम टाउन को पलैला तांजोर कारण चंदा साहेब तो जोई थिला ना चंदा साहेब कहार जोई थिला अरे चंदा साहेब कहार जोई थिला मु
Sadatullah Khanwa. हाँ ସାଦାତ ଅଲ୍ଲୀ Sadatullah Khanwa. ଖାନ ୱାନରେ ଥିଲା ତେଣୁ ସିଏ ତ ତା ତ ନିଜ ଘର ଏଇଟା ନୁହଁ ତା ନିଜ ଘର ହଉଛି ତାଞ୍ଜୋର ସେ ତ ହୋମ ଟାଉନ ହଉଛି ତାଞ୍ଜୋର ତେଣୁ ଚନ୍ଦା ସାହେବ କଣ କରିଛି ଚନ୍ଦା ସାହେବ ବର୍ତ୍ତମାନ କଣ କରିଛି ନା ଫ୍ଲେଡ୍ ଟୁ ହିଜ ହୋମ ଟାଉନ ତାଞ୍ଜୋର fled to his hometown तांजोर को पळी जाए हैला and मराठा आर्मी तांजोर रे कोन कले ना कैप्चर्ड एंड किल्ड हिम कारण मराठा माने को ऑलरेडी बांधी के रखिथिले खसी के पळे आस्तिला बर्तमान कोन ताकू कैप्चर करके मासे मार देले मराठा आर्मी ऑफ तांजोर कैप्चर्ड एंड किल्ड हिम हैला किल्ड हिम तापर कोन डुप्लेक्स बर्तमान कोन कला डुप्लेक्स तो छाड़ीबनी डुप्लेक्स जाय सेंट डेविड को अटैक कला सेठु आसी कि डुप्लेक्स कोन कला सेंट डेविड को अटैक कला डुप्लेक्स कोन कला बर्तमान ना अटैक्ड कोन फोर्ट सेंट डेविड but the attack was blocked by British ISIS କିନ୍ତୁ ଏଥର ବ୍ରିଟିଶ ଆଇଏସି କଣ ତାକୁ ଜଗି ଦେଲା ବଟ୍ କାରଣ ଥରେ ଜିତି ଗଲେଣି ନା ଏ ସାହସ ଆସିଗଲା ବର୍ତ୍ତମାନ but the attack was blocked କହିଲି ନା ଗୋଟେ ଲୋକ ଆସିକି ଦିଗ ପରିବର୍ତ୍ତନ କରିଦେଲା but the attack was blocked by किस ब्रिटिश आईसी by ब्रिटिश आईसी तो रॉबर्ट क्लाइव कौन कला ना इस समय रे रॉबर्ट क्लाइव कौन कला देखो रॉबर्ट क्लाइव कैप्चर्ड गुड़ाए फोर्ट जो फ्रेंच वाला बनै थिले सो कैप्चर कले सो कैप्चर्ड फ्रेंच हेल्ड fortress अब कौन काभेलोंग अब कौन fortress of FORTRESS fortress of काभेलोंग and चिनलापेट इसे कैप्चर करने द एंड ऑफ कौन 1752 द एंड ऑफ 1752 बुझेला तो काभेलोंग आ चिनलापेट फोर्ट टाक भी अख्तियार कैप्चर करनेला तेणु ये बेल को भी माने इन द ईयर 1753 हला थ्री बैटल्स ऑफ त्रिचिनापल्ली हला आ सब बेले कोन बर्तमान कोन ला के विनिंग पोजीशन ब्रिटिश बर्तमान हला नाउ ब्रिटिश वाज इन विनिंग पोजीशन ब्रिटिश वाज इन विनिंग पोजीशन हला ब्रिटिश बर्तमान विनिंग पोजीशन रहले हला एंड फ्रेंच कमांडर थिले के से एम ऑस्ट्रिक एंड फ्रेंच कमांडर इस समय फ्रेंच कमांडर के थिला FRENCH फ्रेंच कमांडर एम ऑस्ट्रिक was captured by the British team हला तेणु ये हला परे हारिले तो बर्तमान फ्रेंच गवर्नमेंट कहला जे डुप्लेक्स आ काम करू ताकू रिकॉल करने तू पळे
तो डुप्लेक्स वाज रिकॉल्ड, डुप्लेक्स was recalled to France, है ना, to France, where his failure at Trichinopoli, where his failure at Trichinopoli had fatally undermined his position, had fatally undermined his position, fatally undermined his position, ହେଲା ଯେ ହାରିଲା ପରେ ତାକୁ ବହୁତ କ'ଣ ତାର ମାନେ କ'ଣ ମାନେ ଲୋକ ଯେମିତି କହୁନାହାନ୍ତି ଯେତେବେଳେ ଜିତି ଚାଲିଥିବ ବଢିଆ, ଯୋଉଦିନଠୁ ଫେଲୁଅର ହବ ସମସ୍ତେ କହିବା ଷ୍ଟାର୍ଟ କରିଦେବେ, ତ ସବୁ କହିବା ଷ୍ଟାର୍ଟ କରିଦେଲେ ଏଗନେଷ୍ଟରେ, ଏ କାମକୁ ନୁହଁ ଇଏ ଫିଏ ସବୁ ଷ୍ଟାର୍ଟ କରିଦେଲେ। ତେଣୁ କ'ଣ ହେଲା ନା, ତେଣୁ ଡୁପ୍ଲେକ୍ସଙ୍କ ଜାଗାରେ କିଏ ଆସିଲା ବର୍ତ୍ତମାନ? ହାଁ, ଡୁପ୍ଲେକ୍ସ ତାକୁ ତ ଡାକିନେଲେ, ତା ଜାଗାରେ ବର୍ତ୍ତମାନ ଆସିଲା କିଏ ସେ ନା, ଡୁପ୍ଲେକ୍ସ ୱାଜ ରିପ୍ଲେସ୍ଡ ବାଇ ଏମ୍ ଗୋଡେଲିଉ ହେଲା, ଡୁପ୍ଲେକ୍ସ ୱାଜ replaced by M. Godeu, Heu, okay, O-N Godeu, and who had orders from the France, ତାକୁ କହିଥିଲା, ଆକୁ ପଠାଇଥିଲେ ତୁ ଯା ତାଙ୍କ ସହିତ କ'ଣ କରିବୁ, ପିସ୍ ଟ୍ରିଟି ସାଇନ୍ କରିକି ଆସିବୁ, କାହା ସହିତ, ବ୍ରିଟିଶ ମାନଙ୍କ ସହିତ, M. Godeu, and who had orders from France, to negotiate an end to the fighting, to negotiate an end to the fighting, ବୁଝିଲ। ତ ଏଇଠି କ'ଣ ହେଲା ନା, ତାପରେ କ'ଣ ହେଲା ଦେଖ, ଆକୁ ପଠାଇଲା, ବର୍ତ୍ତମାନ କିଏ ଆସିଲା, ଡୁପ୍ଲେକ୍ସ ଜାଗାରେ ବର୍ତ୍ତମାନ କିଏ ଆସିଲା, who came in place of duplex, ଆରେ କିଏ ଆସିଲା, M. Godeu. ତେଣୁ କ'ଣ ହେଲା, ବର୍ତ୍ତମାନ ଇଏ ଆସିଥିଲା କେବଳ ଟ୍ରିଟି ସାଇନ୍ କରିବ ବୋଲି, ପିସ୍ ଟ୍ରିଟି ସାଇନ୍ କରିବାକୁ। ତେଣୁ ଇନ୍ ଜାନୁଆରୀ 1755, ତେଣୁ କ'ଣ ହେଲା ନା, ଇନ୍ ଜାନୁଆରୀ 1755, ଜାନୁଆରୀ 1755 କ'ଣ ହେଲା କି, ଏ କଣ୍ଡିସନାଲ ପିସ୍ ଟ୍ରିଟି, ଯୋଉଟା ନାଁ ହଉ ଦ ଟ୍ରିଟି ଅଫ୍ ପଣ୍ଡିଚେରୀ, କ'ଣ, ଦ ଟ୍ରିଟି ଅଫ୍ ପଣ୍ଡିଚେରୀ, Pondicherry was agreed, which officially ended the Second Carnatic War, which officially ended the Second Carnatic War, ବୁଝା ପଡ଼ିଲା। ତ ବର୍ତ୍ତମାନ ଦେଖ, ଫାର୍ଷ୍ଟ କର୍ଣ୍ଣାଟିକ ୱାର ଏଣ୍ଡ ହେଇଥିଲା କୋଉଥିରେ, ଟ୍ରିଟି ଅଫ୍, ଆରେ ଫାର୍ଷ୍ଟ କର୍ଣ୍ଣାଟିକ ୱାର ଏଣ୍ଡ ହେଇଥିଲା କୋଉ ଟ୍ରିଟିରେ, ଟ୍ରିଟି ଅଫ୍ କ'ଣ, Aix-la-Chapelle, ଟ୍ରିଟି ଅଫ୍ ଏକ୍ସଟ୍ରା ଚାପେଲ। ତାପରେ ବର୍ତ୍ତମାନ ସେକେଣ୍ଡ କର୍ଣ୍ଣାଟିକ ୱାର ୱାଜ ଏଣ୍ଡେଡ ୱିଥ ଟ୍ରିଟି ଅଫ୍ କ'ଣ, ଆରେ ଟ୍ରିଟି ଅଫ୍ କ'ଣ, ଟ୍ରିଟି ଅଫ୍ ପଣ୍ଡିଚେରୀ, ହେଲା, ଟ୍ରିଟି ଅଫ୍ ପଣ୍ଡିଚେରୀ, ସେଟା ମନେ ରଖ। ତ ଏଇଭଳିଆ ଘଟଣା ସବୁ ଘଟିଥିଲା। ତ ଦେଖ, ସେକେଣ୍ଡ କର୍ଣ୍ଣାଟିକ ୱାର ବର୍ତ୍ତମାନ ସରିଲା, ତାପରେ ଥାର୍ଡ କର୍ଣ୍ଣାଟିକ ୱାର, କମିଂ କ୍ଲାସରେ ଆମେ ପଢ଼ିବା ଥାର୍ଡ କର୍ଣ୍ଣାଟିକ ୱାର। କିନ୍ତୁ ଯାହା ଘଟଣା ଘଟିଲା ତାକୁ ଟିକେ ରିଭାଇଜ ମାରିବ ସବୁବେଳେ, କାରଣ ଏବେ ଆସ୍ତେ ଆସ୍ତେ ପଢା ହଉଛି, ଆଗକୁ ଯିବ, ତ ଯେତେ ରିଭାଇଜ କରିବ ସେତେ ବେଟର। ଆଚ୍ଛା ମତେ କୁହ, ତମମାନେ ସବୁ ପୁରୁଣା ବ୍ୟାଚରେ 7ଟା ବେଳକୁ କ୍ଲାସ କରିବ ନା କରିବନି, ପୁଣି ତମର ଅଲଗା କ୍ଲାସ କରିବା? ଆରେ 7ଟା ବେଳକୁ କରିପାରିବ ତ କ୍ଲାସ ପୁରୁଣା ବ୍ୟାଚରେ? ତମେ ଯାହା କହିବ। କରିପାରିବି।